ܚܙܝܢ̈ܐ ܡܝܩܪ̈ܐ، ܗܕܝܐ ܒܬ ܗܘܐ ܠܢ ܚܕܟܡܐ ܬܦܩܝܬ̈ܐ ܕܚܙܚ ܗܘܦܟ ܥܒܕܐ ܕܥܡܢ ܒܘܬ ܕܐܗܐ ܦܝܠܡ ܕܩܡ ܦܝܫܠܗ ܓܠܝܐ ܝܢ ܡܘܚܙܝܐ ܠܐܟܐ. ܡܝܩܪܐ، ܡܨܝܬ ܐܡܪܬ ܠܢ ܪܥܝܢܘܟ ܡܘܕܝ ܚܙܐ ܠܘܟ، ܡܘܕܝ ܗܘܐ ܒܨܘܪܘܬܐ ܝܢ ܡܘܕܝ ܚܙܐ ܠܘܟ ܚܕܬܐ، ܝܢ ܐܝ ܦܣܘܥܬܐ ܕܒܢܝ̈ ܥܡܢ ܓܘ ܕܐܗܐ ܓܓܠܐ ܕܬܪܨܬܐ ܕܦܝܠܡ̈ܐ؟ ܩܕܡܝܬܐ، ܐܢܐ ܪܒܐ ܒܚܕܘܬܐ ܪܒܬܐ ܚܙܐ ܠܝ ܐܗܐ ܦܝܠܡܐ، ܘܒܛܥܢܐ ܝܘܢ ܡܢܬܐ ܡܢ ܟܠܗ ܥܒܘܕ̈ܐ ܕܐܗܐ ܦܝܠܡܐ، ܡܢ ܡܦܩܢܐ، ܡܢ ܟܠܗ ܡܬܠܢ̈ܐ، ܕܐܢܝ ܩܡ ܡܕܥܪܝ ܠܢ ܕܚܝܚ ܚܕܐ ܓܗܐ ܐܚܪܬܐ ܓܘ ܚܫܐ ܘܓܘ ܣܒܪܐ ܕܐܝܬ ܓܘ ܐܬܪܢ. ܐܢܐ ܠܐ ܗܡܙܡܢ ܒܘܬ ܒܨܘܪܘܬܐ ܐܕܝܐ، ܒܝܕܥܝܐ ܝܘܚ ܐܚܢܢ ܩܕ ܐܗܐ ܐܘܡܢܘܬܐ ܕܣܝܢܡܐ ܟܣܠܢ ܚܕܬܐ ܝܠܗ ܒܡܨܝܬܢ ܡܬܘܚܒ̈ܐ، ܐܢ ܐܢܝ ܥܒܘܕ̈ܐ ܡܨܝܢ ܕܥܒܕܝ ܗܕܟܐ ܦܝܠܡܐ، ܐܢܐ ܐܡܪܢ ܟܐܒܘ ܩܐ ܕܝܗ. ܠܐ ܒܥܝܚ ܗܡܙܡܚ ܒܘܬ ܒܨܘܪܘܬܐ ܕܝܗ، ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܐܗܐ ܐܓܪܬܐ ܡܛܝܐ ܝܠܗ، ܘܐܗܐ ܙܪܥܬܐ ܕܐܗܐ ܣܒܪܐ ܩܐ ܟܠܝܬܐ ܘܚܝܬܐ ܥܡ ܚܕܕܐ ܘܦܝܫܐ ܓܘ ܐܬܪܐ، ܐܢ ܡܨܚ، ܐܢ ܗܘܝ ܠܢ ܙܪܥܚ ܠܐܗܐ ܣܒܪܐ ܩܡܘ ܠܐ. ܟܠ ܚܕ ܡܢ ܬܘܢܝܐ ܕܦܝܠܡܐ، ܡܢ ܡܬܠܢ̈ܐ، ܐܦܢ ܐܢܝ ܐܢܫ̈ܐ ܝܗܘܘ ܐܢܫ̈ܐ ܕܡܬܘܬܐ ܥܝܕܝ̈ܐ، ܠܐ ܝܢܐ ܚܕܟܡܐ ܒܡܗܝܪܘܬܐ ܩܕ ܦܠܚܝ ܠܗ ܝܢ ܦܠܝܚܐ ܝܢܐ ܐܗܐ ܫܘܠܐ. ܐܝܢܐ ܗܡܘܢܐ ܝܘܢ ܟܠܗ ܓܪܐ ܕܝܗ ܘܕܘܪܐ ܕܝܗ ܥܒܕ ܠܗܘܢ ܒܚܕܐ ܡܗܝܪܘܬܐ ܪܒܐ ܥܠܝܬܐ. ܡܨܝ ܠܗܘܢ ܕܡܕܥܪܝ ܠܢ ܩܐ ܕܗܝ ܙܕܘܥܬܐ ܕܝܗܘܐ ܟܣܠܢ ܩܕ ܗܐ ܐܦ ܐܢܝ ܕܝܗܘܐ ܬܡܐ، ܐܕܝܐ ܒܬ ܗܘܝܐ ܐܗܐ ܐܘܪܚܐ ܕܥܪܩܬܐ ܡܢ ܐܬܪܐ. ܐܝܢܐ ܐܢܝ ܐܢܫ̈ܐ ܟܠܐ ܠܗܘܢ ܥܡ ܚܕܕܐ ܘܥܪܩ ܠܗܘܢ ܒܬܪ ܕܐܢܝ ܥܠܝܡ̈ܐ ܕܩܕ ܦܝܫܝ ܪܡܙܐ ܓܘ ܕܗܝ ܐܬܪܐ. ܗܘ ܚܘܒܐ ܩܕ ܦܐܫ ܕܠܐ ܐܙܠ ܘܦܫܪ ܓܘ ܐܬܪ̈ܘܬܐ ܐܚܪ̈ܢܐ ܕܓܠܘܬܐ. ܗܘ ܚܘܒܐ ܡܨܝ ܠܗܘܢ ܒܓܢܝܗܝ ܝܕܥ ܠܗܘܢ ܩܕ ܟܠܗ ܐܢܝ ܥܠܕܝܬ̈ܐ ܕܝܢܐ ܒܗܘܝܐ ܓܘ ܢܘܟܪܝܘܬܐ، ܝܢܐ ܚܕܟܡܐ ܓܪܫܝܬ̈ܐ ܕܠܝܬ ܠܗ ܫܒܘܩ ܡܢ ܓܪܫܬܐ ܕܐܢܝ ܐܢܫ̈ܐ ܘܣܦܩܬܝܗܝ ܡܢ ܐܬܪܐ ܕܐܒܗ̈ܬܐ. ܩܐ ܗܕܟܐ ܟܐܒܘ ܩܐܠܝܗܝ، ܕܐܢܐ ܒܙܕܥܝܐ ܝܘܢ ܪܒܐ ܩܕ ܗܝ ܒܪܬܐ ܗܠܒܬ ܪܡܙܐ ܝܗܘܐ ܩܕ ܪܡܙܐ ܕܓܠܘܬܢ ܟܠܢ ܕܐܚܢܢ ܦܠܛ ܠܢ، ܐܝܢܐ ܗܝ ܒܪܬܐ ܡܛܝ ܠܗ ܚܪܬܐ ܠܕܗܘ ܥܠܝܡܐ، ܘܦܝܫ ܠܗ ܣܒܒ ܗܝܡܢܘܬܐ ܕܝܗ ܗܘ ܥܠܝܡܐ، ܟܠܝܬܐ ܕܝܗ، ܐܘܡܬܝܘܬܐ ܕܝܗ، ܐܦ ܐܢ ܒܝܕܥܝܐ ܝܗܘܐ ܩܕ ܒܬ ܚܣܪܐ ܐܗܐ ܚܒܝܒܬܐ ܕܚܝܘܗ، ܐܝܢܐ ܡܢܕܪܫ ܟܠܐ ܠܗ ܐܝܟ ܓܒܪܐ، ܘܦܝܫ ܠܗ ܬܡܐ ܘܐܣܝܪܗ ܒܚܕܕܐ، ܘܚܘܒܗ ܗܘܐ ܠܗ ܗܘ ܪܡܙܐ ܕܚܕܘܬܐ ܕܗܝ ܡܬܐ ܚܕܐ ܓܗܐ ܐܚܪܬܐ، ܗܘ ܥܡܐ ܕܓܡܥ ܥܡ ܚܕܕܐ. ܗܠܒܬ ܐܝܬܠܢ ܪܒܐ ܒܨܘܪ̈ܝܬܐ ܓܘ ܡܨܝܬܢ، ܐܝܢܐ ܗܡܘܢܐ ܝܘܢ ܥܡ ܕܐܢܝ ܡܨܝܬ̈ܐ ܕܐܝܬܠܢ، ܐܢܝ ܥܠܝܡ̈ܐ، ܡܢ ܡܦܩܢܐ، ܡܢ ܟܠܗ ܡܬܠܢ̈ܐ، ܡܨܝ ܠܗܘܢ ܕܥܒܕ ܠܗܘܢ ܚܕ ܦܘܠܚܢܐ ܡܘܩܪܒ ܠܗܘܢ ܩܐ ܕܝܢ، ܕܪܒܐ ܡܗܢܝܢܐ ܝܗܘܐ ܩܐ ܕܝܢ، ܪܒܐ ܡܚܕܝܢܐ ܝܗܘܐ ܩܐ ܪܘܚܢ، ܩܐ ܡܚܢܝܬܢ ܡܢ ܕܗܝ ܐܪܥܐ. ܐܢܐ ܨܠܡܘܢܘܢ ܠܐ ܝܘܢ ܚܙܝܐ ܗܝ ܕܘܟܬܐ، ܐܝܢܐ ܥܕܢܐ ܕܝܘܢ ܒܚܙܝܐ ܛܘܪܐ ܟܠܝܐ ܒܬܪ ܕܗܝ ܡܬܐ ܒܢܛܪܘ، ܐܗܐ ܛܘܪܐ ܐܘܦ ܗܘ ܝܗܘܐ ܚܕ ܪܡܙܐ، ܩܕ ܐܚܢܢ ܗܘ ܛܘܪܐ ܕܝܢ ܝܠܗ، ܐܪܥܐ ܕܝܢ ܝܠܗ، ܘܠܐ ܕܚܡܚ ܠܗ ܘܟܠܚ ܐܩܠܢ، ܕܦܫܚ ܠܗ ܠܕܗܝ ܐܪܥܐ ܟܡܐ ܕܡܨܚ. ܗܠ ܗܘ ܝܘܡܐ ܐܚܪܝܐ. ܗܘܝ ܪܒܐ ܒܣܝܡܐ ܚܝ̈ܐ ܓܢܗ. ܒܟܠ ܫܘܗܪܐ، ܒܟܠ ܐܝܩܪܐ ܝܘܢ ܒܐܡܪܐ. ܒܚܫܒܢ ܫܒܝܩ ܠܝ ܠܝܬ ܐܚܪܢܐ ܒܘܩܪܐ، ܐܢܐ ܗܡܙܡ ܠܝ ܟܠܗ. ܚܙܝܢ̈ܐ ܡܝܩܪ̈ܐ، ܗܪ ܡܢܕܪܫ ܒܬܦܩܐ ܝܘܚ ܒܙܡܪܬܐ ܣܘܢܝܐ. ܡܘܕܝ ܪܥܝܢܟܝ ܠܕܗܘ ܦܝܠܡ ܕܩܡ ܕܚܙܝܬ ܠܗ؟ ܕܘܙܘܬܐ ܟܐ ܓܗܐ ܩܕܡܝܬܐ ܒܚܙܝܐ ܝܘܢ ܗܕܟܐ ܦܝܠܡܐ ܓܘ ܡܠܬ ܕܝܢ، ܪܒܐ ܒܚܕܝܐ ܝܘܢ. ܘܠܐ ܝܘܢ ܗܘܐ ܗܡܘܢܐ ܐܝܡܢ ܒܐܬܝܢ ܚܙܝܢ ܠܗ، because ܐܗܐ ܡܢܕܝ ܝܠܗ ܚܕ ܡܢܕܝ ܚܕܬܐ ܓܘ ܡܠܬ ܕܝܢ، ܘܒܗܝܒܝ ܝܘܢ ܩܕ ܟܠܗ ܦܪܓܝ ܠܗ، ܣܒܒ ܚܕ ܡܢܕܝ ܝܠܗ ܡܢ ܡܓܕ ܐܢܐ ܪܓܫܢ ܗܘܐ، ܝܢ ܗܘܐ ܓܘܗ ܘܟܡܐ ܝܠܗ ܚܝܘܬܐ ܙܚܡܬ ܓܘ ܐܬܪܢ، ܩܕ ܚܕܟܐ ܐܘܦ ܐܚܢܝ ܝܠܦܚ ܠܐܗܐ ܘܚ ܛܪܛܘܡܐ ܓܘ ܕܐܢܝ ܐܬܪ̈ܘܬܐ ܕܝܠܗ ܗܕܟܐ ܚܝܘܬܐ ܩܐܠܢ ܨܦܝܝ ܘܗܠܐ ܠܐ ܝܘܚ ܪܕܝܐ. ܗܘܝ ܟܠܗ ܒܣܝܡ̈ܐ ܐܢܝ ܕܝܢܐ ܦܠܝܚܐ ܓܘ ܦܝܠܡܐ، ܦܪܢܟ ܓܝܠܒܪܬ ܘܐܒܪܗܡ ܠܙܪ ܘܐܢܝ ܦܠܚ̈ܐ، ܐܝ ܒܪܬܐ ܙܥܘܪܬܐ ܘܝܠܐ ܙܥܘܪܐ، ܘܒܚܝܠܐ ܕܐܠܗܐ، ܐܠܗܐ ܗܪ ܝܗܒܠ ܠܗܘܢ ܚܝܠܐ ܩܕ ܐܗܐ ܡܢܕܝ ܗܪ ܗܘܐ ܓܘ ܡܠܬ ܕܝܢ. ܡܘܕܝ ܡܥܒܕܢܘܬܐ ܝܢ تأثير ܫܒܝܩ ܠܗ ܗܘ ܦܝܠܡ ܓܒܟܝ؟ ܝܠܦ ܠܝ ܚܕ ܡܢܕܝ ܐܝܟ ܕܐܡܪܝ ܩܕ ܗܘ ܚܕ ܡܫܐ ܪܙܝ ܡܢ ܚܝܘܬܐ ܡܕܘܙܘܬܐ، ܟܡܐ ܚܙܝܐ ܥܣܩܘܝܬ̈ܐ ܓܘ ܐܬܪܐ ܕܝܢ. So ܐܗܐ ܡܢܕܝ ܐܬܪܝ ܒܝܗ ܕܝܗ ܪܒܐ. ܒܣܝܡܬܐ ܪܒܐ. ܒܣܝܡܐ، thank you. ܡܝܩܪܐ ܝܘܣܦ ܡܢܫܐ، ܡܘܕܝ ܝܠܗ ܪܥܝܢܘܟ ܠܕܗܘ ܦܝܠܡ ܕܩܡ ܚܙܚ ܠܗ ܗܕܝܐ ܡܚܕܕܐ؟ ܒܣܝܡܐ ܪܒܐ. ܕܡܓܕ، ܩܐ ܡܬܚܐ ܕܚܕ ܣܥܬ ܘܦܠܓܐ ܐܢܐ ܪܓܫ ܠܝ ܓܢܝ ܩܕ ܝܘܢ ܗܘܐ ܓܘ ܐܬܪܐ. ܘܡܬܚܐ ܕܚܕ ܣܥܬ ܘܦܠܓܐ ܕܝܗܘܐ ܦܠܛܐ ܛܒܐ ܒܬܪ ܕܐܢܝ ܬܪܝ ܬܦܠ̈ܐ ܨܒܝ̈ܐ، ܒܚܙܝܐ ܝܘܢ ܗܘܐ ܓܢܝ ܩܕ ܐܢܐ ܝܘܢ ܗܘܐ ܬܡܐ ܡܢܝܗܝ، ܗܪ ܐܘܦ ܐܢܐ ܛܥܘܢ ܗܘܐ ܒܥܒܪܐ. ܕܡܓܕ ܚܕ ܦܝܠܡܐ ܝܗܘܐ ܪܒܐ ܣܘܕܢܐ، ܡܢܬܝܐ ܠܢ ܒܟܠ ܡܢܕܝ، ܒܛܠܢܗ، ܒܩܨܬ ܕܝܗ، ܝܗܒܠ ܠܗ ܚܕܐ ܐܓܪܬܐ ܩܕ ܐܢܫܐ ܟܡܐ ܕܝܠܗ ܒܚܝܐ ܓܘ ܐܬܪܐ ܕܓܠܘܬܐ ܩܕ ܚܕ ܝܘܡܐ ܝܠܗ ܕܝܪܢܐ ܠܐܬܪܐ ܕܓܢܗ ܘܐܬܪܐ ܕܝܡܐ. ܒܥܝܢ ܐܡܪܢ ܩܐ ܕܐܢܝ ܓܘܢܩ̈ܐ ܘܥܠܝܡ̈ܐ ܘܐܢܫ̈ܐ ܟܐܒܘ ܩܐܠܘܟܘܢ ܩܐ ܗܕܟܐ ܦܝܠܡܐ ܘܗܡܫܐ ܠܩܕܡܐ ܘܪܘܡܪܡܐ ܘܒܚܝܠܐ ܕܐܠܗܐ ܒܬ ܚܙܚ ܡܢܘܟܘܢ ܡܢܕܝܢ̈ܐ ܒܘܫ ܣܘܕܢ̈ܐ ܘܒܘܫ ܡܢܬܝܢ̈ܐ ܘܟܐܒܘ ܩܐܠܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܡܢܕܪܫ ܒܬ ܦܩܚ ܚܙܝܢ ܡܝܩܪܐ ܒܡܝܩܪܐ ܡܢܫܐ. ܡܝܩܪܐ، ܐܝܟ ܕܝܕܥܚ ܩܕ ܐܢܬ ܝܬ ܗܘܐ ܚܕ ܡܢ ܡܛܠܢ̈ܐ ܥܬܝܩ̈ܐ ܓܘ ܡܡܬܠܬܐ ܝܢ ܡܫܩܠܬܐ ܓܪ̈ܐ ܓܘ ܦܝܠܡ̈ܐ. ܐܕܝܘܡ ܕܐܟܝ ܩܡ ܚܙܝܬ ܠܗ ܐܗܐ ܦܝܠܡܐ، ܡܘܕܝ ܝܠܗ ܪܥܝܢܘܟ ܘܡܘܕܝ ܡܥܒܕܢܘܬܐ ܫܒܝܩ ܠܗ ܒܝܘܟ؟ ܒܕܘܙܘܬܐ ܐܢܐ، ܐܝܡܢ ܫܢܝ ܝܗܘܐ 14 ܫܢ̈ܐ ܓܘ ܗܒܢܝܐ، ܛܘܠܢ ܩܘܪܒܐ ܠܬܪܝ ܬܠܬܐ ܕܪܡܐ، ܘܕܡܓܕ ܐܢܐ ܗܡܫܐ ܐܝܬ ܠܝ ܩܕܪܐ ܘܐܝܩܪܐ ܒܗܕܟܐ ܡܢܕܝܢ̈ܐ، وخاصة، خصوصا ܒܗܕܟܐ ܟܬܒ̈ܐ ܠܫܢܐ ܕܝܢ، ܕܝܢܐ ܗܕܟܐ ܡܢܕܝܢ̈ܐ ܡܪܝܘܙܐ ܩܐ ܡܠܬܢ، ܩܐ ܕܐܘܐ ܠܫܢܢ ܕܠܐ ܦܐܫ ܬܠܝܩܐ. ܘܐܢܐ ܪܒܐ ܚܕܝ ܠܝ، ܒܕܘܙܘܬܐ ܪܒܐ ܚܕܝ ܠܝ، ܐܝܡܢ ܕܒܚܙܝܐ ܝܘܢ ܗܘܐ خاص، خصوصا ܫܡܠ ܕܝܢ، ܐܪܥܐ ܕܝܢ ܥܬܝܩܬܐ. ܝܥܢܝ، ܡܘܡܢ ܪܒܐ، ܝܥܢܝ، ܚܕ ܚܕܘܬܐ ܪܒܐ ܓܘܪܬܐ ܣܘܕܢܐ ܩܡ ܗܘܝ ܠܝ ܒܘܬ ܕܝܗ، ܒܕܘܙܘܬܐ. ܘܪܒܐ ܒܚܕܝܐ ܝܘܢ ܒܕܐܢܝ ܟܬܒ̈ܐ، ܝܢ ܐܢܝ ܡܢܕܝܢ̈ܐ، ܐܢܝ ܐܢܫ̈ܐ ܕܝܢܐ، ܐܢܝ ܦܪ̈ܨܘܦܐ ܕܝܢܐ ܗܕܟܐ ܡܢܕܝܢ̈ܐ ܥܒܕܐ ܩܐ ܕܝܢ. ܐܝܬ ܠܝ ܗܝܒܝ ܩܕ ܪܒܐ ܡܢ ܟܬܒ̈ܐ ܕܝܢ، ܚܕ ܡܢܝܗܝ ܡܢ ܒܪܘܢܝ ܝܘܣܦ، ܘܐܚܪ̈ܢܐ ܟܬܒ̈ܐ، ܗܡܫܐ ܒܬ ܗܘܝ ܠܗܘܢ ܗܕܟܐ جرأة ܩܕ ܦܠܛܝ ܗܕܟܐ ܡܢܕܝܢ̈ܐ، ܩܕ خصوصا ܐܢܝ ܝܠ̈ܐ ܙܥܘܪ̈ܐ ܕܝܢ ܩܕ ܝܠܦܝ ܠܗܘܢ ܡܢܝܗܝ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܡܘܕܝ ܒܐܡܪܬ ܠܢ؟ It was a good job and it was a good job and ܚܡܝ ܠܘܟ ܒܝܗ؟ ܗܐ. ܡܘܕܝ ܩܡ ܚܡܝ ܠܘܟ؟ The whole movie. ܡܘܕܝ ܐܚܪܢܐ؟ Everything. ܒܥܝܬ ܐܙܠܬ ܚܕ ܝܘܡܐ ܬܡܐ ܒܝܬ ܕܘܟܐ ܕܐܢܝ ܕܝܗܘܐ؟ Yeah. ܒܐܡܪܬ ܩܐ ܐܒܗܘܟ ܩܕ ܢܒܠܝ ܠܘܟ ܬܡܐ؟ ܘܐܝܡܢ ܒܐܙܠܬ؟ When I get older. ܡܘܕܝ ܒܘܫ ܩܡ ܥܓܒ ܠܘܟ ܓܘܗ ܕܝܗ؟ ܚܝܬ. ܡܢܕܪܫ ܚܙܝܢ ܡܝܩܪܐ ܒܬ ܦܩܚ ܒܙܡܪܬܐ ܪܢܕܐ ܝܥܩܘܒ. ܡܝܩܪܬܐ ܪܢܕܐ، ܡܘܕܝ ܚܙܐ ܠܟܝ ܕܐܗܐ ܦܝܠܡܐ؟ ܝܥܢܝ ܕܘܙܘܬܐ ܡܘ ܐܡܪܢܘܟ، ܐܘܐ movie ܩܡ ܡܕܥܪܝ، ܝܥܢܝ ܠܝܛܢ ܒܝܢ ܗܘܐ ܒܟܝܢ ܗܘܐ، ܗܡܢܬ. ܝܥܢܝ especially ܐܢܐ شخصيات ܒܘܫ ܩܡ ܡܚܒܢ، ܟܠ شخصيات، ܟܠ ܚܕ ܝܗܒܠ ܠܗ، ܝܥܢܝ، دور ܕܝܗ، ܝܥܢܝ ܚܕ ܡܢܕܝ، ܝܥܢܝ ܟܠ ܡܢܕܝ ܕܘܠܗ ܕܪܝܣܐ ܠܗ ܪܒܐ ܨܦܝܝ، ܟܠ ܡܢܕܝ ܣܘܕܢܐ. ܐܝܢܐ ܐܢܐ ܡܘܚܒ ܠܝ ܕܘܡܪܐ، ܒܪܬܐ ܙܥܘܪܬܐ، ܘܢܝܢܘܣ ܘܢܘܗܪܐ. ܡܘܕܝ، ܡܘ تأثير ܗܘܐ ܠܗ ܩܐܠܟܝ ܒܬܪ ܕܚܙܝܬܟܝ ܠܕܐܗܐ ܦܝܠܡܐ؟ تأثير ܒܥܝܢ ܗܕܝܐ ܩܛܢ ܬܝܟܝܬܝ ܘܐܙܠܢ ܠܐܬܪܐ. ܩܕ ܫܪܟܬ ܓܘ ܗܕܟܐ ܦܝܠܡܐ؟ ܠܐ ܝܕܥܢ ܐܢ ܫܪܟܢ ܐܕܝܐ، ܗܐ، ܐܢ ܡܝܩܪܐ ܐܒܪܗܡ ܠܙܪ ܒܥܐ ܝܗܒܠ ܠܢ ܩܐ ܦܪܣܬ ܩܕ ܫܪܟܚ، ܩܡܘ ܠܐ. ܐܝܢܐ ܝܥܢܝ ܚܢܢܘܬܐ، اشتياق، ܐܚܢܢ ܕܐܟܝ ܒܚܝܐ ܝܢܐ ܓܘ ܐܬܪܐ ܕܢܘܟܪܝܘܬܐ. ܟܡܐ ܕ، okay، ܠܐܟܐ ܕܘܢܝܐ ܝܗܒܠܢ حقوق ܘܟܠ ܡܢܕܝ، ܐܝܢܐ ܬܡܐ ܝܠܗ ܐܬܪܢ. ܝܥܢܝ ܟܡܐ ܕܪܚܩܢܚ ܗܪ ܠܐ ܝܕܥܚ، ܝܥܢܝ ܪܓܫܚ ܘܠܒܢ ܬܡܐ ܝܠܗ، ܟܝܢܢ ܬܡܐ ܝܠܗ. ܒܣܝܡܬܐ ܪܒܐ. Okay, thank you, thank you. ܚܕ ܡܢܕܝ ܒܥܝܢ ܡܕܟܪܢ، ܗܘܝ ܪܒܐ ܒܣܝܡܐ ܟܠ ܕܬܦܠܚ ܠܗܘܢ ܓܘ ܕܐܗܐ ܦܝܠܡ، ܡܢ ܐܒܪܗܡ ܠܙܪ، ܦܪܢܟ ܓܝܠܒܪܬ، مخرج ܕܗܘ ܦܝܠܡ، ܘܟܠ ܥܒܘܕ̈ܐ ܘܦܠܚ̈ܐ ܕܗܘ ܦܝܠܡ. ܝܥܢܝ ܡܓܕ ܗܘܝ، ܝܥܢܝ ܦܠܚ ܠܗܘܢ ܫܘܠܐ ܓܢܒܪܐ. ܗܘܝ ܪܒܐ ܒܣܝܡܐ. ܒܣܝܡܬܐ ܪܒܐ. Thank you. ܒܣܝܡܬܐ. ܝܘܣܦ ܣܪܓܝܣ، ܪܒܝ، ܡܘܕܝ ܡܥܒܕܢܘܬܐ ܥܒܝܕ ܠܗ ܐܘܐ ܦܝܠܡܐ ܩܐ ܕܝܘܟ؟ ܕܘܙܘܬܐ، ܡܘܚܙܐ ܠܗ ܦܝܠܡ ܩܕ ܒܪܢܫܐ ܐܬܘܪܝܐ ܐܣܘܪܐ ܕܝܗ ܟܡܐ ܝܗܘܐ ܚܝܠܢܐ ܒܐܪܥܐ. ܒܘܬ ܗܕܐ ܒܓܠܒܐ ܝܠܗ ܩܐ ܕܗܘ ܐܢܫܐ ܕܝܠܗ ܒܐܬܝܐ ܡܢ ܒܕܪ، ܓܪܘܒܐ ܫܩܠ ܠܗ ܒܪܬܐ ܠܒܠ ܠܗ ܠܒܕܪ، ܐܝܢܐ ܐܢ ܓܘܪܒ ܠܗ ܦܝܫܐ ܓܘ ܡܬܐ ܕܝܗ، ܚܝ̈ܐ ܐܢ ܚܝ̈ܐ، ܐܦܢ ܚܝ̈ܐ ܦܫܝܛܐ ܝܢܐ ܘܙܚܡܬ ܝܢܐ، ܐܝܢܐ ܐܝܬ ܗܘܐ ܚܝ̈ܐ ܐܣܘܪܐ ܪܘܚܢܝܐ ܒܝܠ ܒܪܢܫܐ ܘܒܝܠ ܕܐܪܥܐ، ܒܝܠ ܐܗܐ ܪܘܚܐ ܕܓܡܥ ܠܗܘܢ ܒܚܕܕܐ، ܐܝܬ ܗܘܐ ܬܡܐ ܚܕ ܚܘܒܐ. ܗܘ ܚܘܒܐ ܝܗܘܐ ܚܘܒܐ ܐܘܡܬܢܝܐ ܕܒܫܒܩܐ ܝܗܘܐ ܐܢܝ ܓܡܥ ܠܗ ܒܚܕܕܐ. ܒܘܬ ܢܣܝܘܢܐ ܕܬܪܨܬܐ ܕܗܕܟܐ ܦܝܠܡ̈ܐ ܐܝܟ ܒܢܝ̈ ܐܘܡܬܢ، ܒܠܟܐ ܕܐܘܐ ܦܝܠܡܐ ܝܠܗ ܕܐܪܒܥܐ، ܕܚܡܫܐ، ܕܐܫܬܐ، ܕܐܟܝ ܕܚܙܐ ܠܗ ܐܗܐ ܢܣܝܘܢܐ؟ ܕܘܙܘܬܐ، ܦܝܠܡܐ ܗܕܟܐ ܦܝܠܡܐ ܬܫܥܝܬܢܝܐ ܠܐ ܐܬܝ ܠܐܝܬܘܬܢ ܬܡܐ ܠܐ ܝܠܗ ܚܕ ܣܢܕܬܐ ܚܝܠܢܬܐ ܡܢ ܒܢܝ̈ ܐܘܡܬܐ. ܕܘܙܘܬܐ ܐܢܐ ܐܕܝܘܡ ܥܕܢܐ ܕܐܬܐ ܠܝ ܠܐܟܐ ܒܚܙܝܐ ܐܗܐ ܦܝܠܡ ܬܪܝ ܓܗ̈ܐ ܒܟܐ ܠܝ، ܚܕ ܓܗܐ ܒܟܐ ܠܝ ܒܘܬ ܦܝܠܡ، ܚܕ ܓܗܐ ܐܚܪܬܐ ܒܟܐ ܠܝ، ܚܙܐ ܠܝ ܐܢܫ̈ܐ ܠܝܬ ܗܘܐ ܣܢܕܢ̈ܐ. ܓܪܓ ܐܗܐ ܗܘܠ ܗܘܝܐ ܡܠܝܬܐ ܒܐܢܫ̈ܐ ܕܐܬܝ ܗܘܘ ܣܢܕܝ ܗܘܘ. ܐܝܢܐ ܡܢܕܪܫ ܠܐ ܝܘܚ ܒܓܘܪܐܬ، ܐܝܬܠܢ ܗܕܟܐ ܝܠ̈ܐ ܐܝܟ ܦܪܢܟ، ܐܝܟ ܐܒܪܗܡ، ܐܝܟ ܕܝܘܟܘܢ ܟܠܗ ܐܘܡܢ̈ܐ ܕܡܨܝܐ ܝܢܐ ܗܠ ܡܫܠܝ ܘܩܘܡܝ، ܐܦܢ ܠܝܬ ܣܢܕܢ̈ܐ ܪܒܐ ܚܝܠܢ̈ܐ، ܐܝܢܐ ܪܘܚܐ ܐܘܡܬܢܝܐ ܪܒܐ ܓܗ̈ܐ ܝܗܒܐ ܝܠܗ ܓܘܪܐܬ ܩܕ ܐܙܠܝ ܡܢ ܡܢܬܝܬܐ ܠܡܢܬܝܬܐ. ܐܝܬ ܠܝ ܗܝܘ ܡܪܝܐ ܐܠܗܐ، ܐܗܐ ܠܐ ܗܘܐ ܦܝܠܡ ܐܚܪܝܐ. ܐܢܫ̈ܐ ܪܒܐ ܡܢܝܗܝ ܒܬ ܪܓܫܝ ܒܕܐܗܐ ܪܘܚܐ ܐܘܡܬܢܝܐ، ܥܕܢܐ ܒܬ ܐܬܝ ܣܢܕܝ، ܩܕ ܡܚܙܝ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ، ܟܡܐ ܓܢܒܪ̈ܐ ܝܢܐ ܐܬܘܪ̈ܝܐ، ܕܝܗܘܐ ܒܢܝܐ ܐܗܐ ܐܬܪܐ ܩܡ 6963 ܫܢ̈ܐ ܘܗܠ ܐܕܝܐ. ܗܘܝܬ ܒܣܝܡܐ ܪܒܐ ܡܝܩܪܐ. ܟܐܒܘ ܩܐ ܟܠ ܕܐܢܝ ܛܠܢ̈ܐ، ܒܪܬܐ ܣܘܪܬܐ. ܪܒܐ ܡܘܩܒܠ. ܫܡܫܐ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܫܠܡܢ. ܨܦܝܝ، ܐܢܬ ܕܐܟܝ ܝܘܬ؟ ܒܣܝܡܬܐ ܥܙܝܙܬܐ. ܡܘ ܒܐܡܪܬ ܠܢ؟ ܐܘܐ ܦܝܠܡ، ܝܥܢܝ، ܪܒܐ ܬܙܐ ܗܘܐ. ܐܢܐ ܚܙܐ ܠܝ، ܐܢܐ ܒܥܝܢ ܗܘܐ ܬܘܢ ܗܘܐ ܓܘ ܕܝܗ. ܡܘ ܒܥܒܕܬ ܗܘܐ؟ ܬܘܕܢ ܗܘܐ ܟܠ ܡܢܕܝ ܕܝܗܘܐ ܟܬܝܒܐ ܓܘ ܕܐܘܐ ܦܝܠܡ. ܡܨܝܬ ܗܘܐ؟ ܗܐ. ܡܘܕܝ ܐܚܪܢܐ ܒܥܝܬ ܗܘܐ؟ ܝܥܢܝ، ܦܝܫܢ ܗܘܐ ܟܠ ܚܝܝ ܒܣ ܐܘܐ ܦܝܠܡ ܚܙܝܢ ܗܘܐ. ܝܥܢܝ ܒܥܝܬ ܬܘܝܬ ܗܘܐ ܬܡܐ؟ ܐܘܦ ܗܕܝܐ ܒܥܝܬ ܬܡܐ؟ ܐܝܟܐ ܒܫ ܝܬ ܒܚܡܢ ܠܐܟܐ ܝܢ ܬܡܐ؟ ܬܡܐ. ܬܡܐ. ܐܠܗܐ ܢܛܪܟ. ܡܘ ܐܚܪܢܐ ܒܐܡܪܬ ܠܢ؟ ܐܢ ܬܘܝܢ ܗܘܐ ܬܡܐ، ܕܐܡܪܢ ܗܘܐ ܐܝܐ ܡܬܐ ܝܠܗ، ܠܐ ܐܙܠܢ ܫܒܩܢܗ. ܐܝܟܐ ܝܠܗ ܡܬܘܟܘܢ؟ ܡܘ ܫܡܐ ܕܡܬܐ ܕܝܗ؟ ܓܘ ܕܐܘܐ ܦܝܠܡ. ܡܘ ܫܡܐ ܕܡܬܐ؟ ܠܐ ܝܘܬ ܒܬܟܪܐ؟ ܓܘ ܢܠܐ. ܢܠܐ. ܗܐ. ܐܠܗܐ ܢܛܪ. ܡܘ ܐܚܪܢܐ؟ ܐܢܐ ܟܕ ܚܙܐ ܠܝ ܐܘܐ ܦܝܠܡܐ، ܐܢܐ ܡܪܢ ܒܠܟܐ ܐܢܐ ܐܢ ܝܢ ܗܘܐ ܬܡܐ ܕܐܟܝ ܬܘܝܢ ܗܘܐ، ܚܕܝܢ ܗܘܐ ܝܢ ܠܐ. ܐܢܐ ܕܐܝܗܘܐ ܡܪܐ ܐܢܐ ܬܘܝܢ ܗܘܐ ܚܕܝܐ. ܘܚܫܬܐ ܝܘܬ ܢܠܐ ܐܬܝ؟ ܠܐ. ܩܡܘ؟ ܠܐ ܝܕܥܢ، ܐܝܓܗ ܙܥܘܪܬܐ ܠܐ ܡܨܚ ܗܘܐ. ܝܥܢܝ ܚܫܬܐ ܝܘܬ ܒܣ ܠܐ ܕܟܪܐ. ܠܐ ܝܘܢ ܕܟܪܐ. ܒܣܝܡܬܐ ܪܒܐ، ܐܠܗܐ ܢܛܪ. ܚܙܝܢ̈ܐ ܡܝܩܪ̈ܐ، ܡܢܕܪܫ ܒܬ ܦܩܚ ܒܡܝܩܪܐ ܘܝܠܝܡ ܝܥܩܘܒ. ܡܝܩܪܐ ܘܝܠܝܡ، ܡܘܕܝ ܡܥܒܕܢܘܬܐ ܥܒܝܕ ܠܗ ܐܗܐ ܦܝܠܡ ܩܐ ܕܝܘܟ؟ ܗܡܢ ܪܒܐ، ܛܘܦܚܐ ܒܟܝܐ. ܡܢ ܚܕܘܬܝ ܗܘܐ، ܡܢ ܡܘܕܝ ܗܘܐ. ܚܕ ܦܝܠܡܐ ܪܒܐ ܣܘܕܢܐ، ܪܒܐ ܘܓܙܢ ܒܝܗ، ܪܒܐ ܫܘܠܐ ܣܘܕܢܐ ܦܝܠܡܐ ܒܘܬ ܚܕ ܡܘܙܝܟ ܣܘܕܢܬܐ، ܚܕ ܗܡܙܡܬܐ ܪܒܐ ܣܘܕܢܬܐ، ܐܝܬܠܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܬܡܐ ܗܘܡܙܡ ܠܗ، ܩܕ ܝܕܥܝ ܚܕ ܐܘܡܬܐ ܕܝܢ ܟܡܐ ܠܥܙ̈ܐ ܐܝܬܠܗ، ܡܘ ܐܝܬܠܗ، ܡܘ ܠܝܬܠܗ، ܘܟܠ ܐܢܐ ܠܘܕܠܐ ܒܗܘܝܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܣܘܕܢܐ ܩܕ ܒܪܝ ܠܗܘܢ ܐܢܐ director ܕܝܢ. ܗܘܝ ܪܒܐ ܪܒܐ ܒܣܝܡܐ، ܐܚܢܢ ܪܒܐ ܒܚܕܝܐ ܝܘܚ ܩܕ ܐܗܐ ܦܝܠܡܐ ܙܘܪܙ ܠܗܘܢ ܒܚܝܠܐ ܕܐܠܗܐ. ܦܝܠܡܐ ܗܕܟ ܩܕ ܬܘܢܝ ܠܝ ܦܝܠܡܐ ܕܩܕܡܝܬܐ ܠܐ ܝܬ ܗܘܐ ܡܚܕܐ، ܕܬܪܝ ܠܐ ܝܬ ܗܘܐ ܡܚܕܐ، ܬܠܬܐ، ܗܪ ܟܠ ܡܢܝܗܝ ܡܢ ܕܗܘ ܐܚܪܢܐ ܒܘܫ ܨܦܝܝ ܒܬ ܗܘܐ. ܐܗܐ ܩܕ ܡܘܚܙܐ ܠܗܘܢ ܚܕ ܡܢܕܝ ܪܒܐ ܣܘܕܢܐ ܝܗܘܐ. ܩܡܘ؟ ܩܐ ܕܐܝ ܩܕ ܓܗܐ ܩܕܡܝܬܐ ܝܗܘܐ. ܓܗܐ ܩܕܡܝܬܐ ܚܕ ܗܕܟܐ ܣܘܕܢܐ ܦܝܠܡܐ، ܗܡܢ ܩܕ ܒܬܪ ܗܕܐ ܪܒܐ ܪܒܐ ܟܡ ܣܘܕܢܐ ܒܬ ܗܘܐ. ܣܦܪܬܢ ܐܟܐ ܝܠܗ. ܡܘܕܝ ܒܐܡܪܬ ܩܐ ܟܢܫܢ، ܩܐ ܚܝܢ̈ܐ ܕܠܐܟܐ ܕܐܘܣܬܪܠܝܐ، ܩܐ ܕܐܢܝ ܕܠܐ ܝܢܐ ܚܙܝܐ ܐܗܐ ܦܝܠܡ؟ ܒܚܫܒܐ ܝܢܐ ܕܪܟ ܬܢܝ ܓܠܐ، ܩܕ ܐܢܐ ܬܢܢ ܡܝܕܘܟܘܢ ܙܠܐ. ܡܝܕܝ ܙܠܐ، ܠܐ ܚܙܝܐ ܠܗܘܢ. ܐܝܢܐ ܡܢܕܪܫ ܕܘܟܐ ܚܕܐ ܡܚܙܐ ܠܗ ܐܗܐ ܦܝܠܡܐ، ܒܚܝܠܐ ܕܐܠܗܐ ܬܐ ܚܙܝ ܩܕ ܝܕܥܝ ܩܕ ܐܢܐ ܡܝܘܩܪ̈ܐ ܕܐܟܝ ܟܠܫܐ ܝܢܐ ܩܐ ܕܐܗܐ ܦܝܠܡܐ، ܚܘܦܛܐ ܝܢܐ، ܐܗܐ ܦܝܠܡܐ ܒܪܝܘ ܝܢܐ، ܩܡܘ؟ ܩܕ ܐܚܢܢ ܡܘܕܝ ܡܢܕܪܫ ܐܚܢܢ ܐܘܡܢ̈ܐ ܐܝܬܠܢ. ܐܘܡܢ̈ܐ ܪܒܐ ܪܒܐ ܘܚܝܠܢ̈ܐ. ܐܗܐ ܠܐ ܝܠܗ ܕܘܓܠܐ، ܦܝܠܡܐ ܡܙܒܘܛ ܝܠܗ ܩܐ ܕܝܢ. ܒܣܝܡܐ ܪܒܐ. ܒܣܝܡܐ، ܟܠ ܗܘܝ ܒܣܝܡܐ، ܟܠ ܦܠܚ̈ܐ ܕܓܘ ܕܐܗܐ ܐܘܡܢ̈ܐ ܩܕ ܝܢܐ ܓܘ ܕܐܗܐ ܦܝܠܡܐ ܛܘܪܐ ܗܘܝ ܒܣܝܡܐ. ܐܠܗܐ ܝܗܒܠ ܠܗ ܐܘܪܚܐ ܒܣܝܡܬܐ. ܒܣܝܡܐ ܪܒܐ. ܪܒܐ ܒܣܝܡܐ. ܒܣܝܡܐ. ܗܕܝܐ ܒܬ ܗܘܝ ܠܢ ܚܕܟܡܐ ܬܦܩܝܬ̈ܐ ܠܐ ܝܠܗ ܗܕܟܐ. ܗܕܟ ܝܠܗ ܚܙܝܢ̈ܐ ܡܘܚܒ̈ܐ، ܒܬܪ ܦܪܩܬܐ ܕܓܗܐ ܕܬܠܬܐ ܡܢ ܡܚܙܝܬܐ ܩܐ ܒܢܝ̈ ܥܡܢ ܠܐܟܐ، ܐܕܝܘܡ ܓܘ ܕܐܗܐ ܐܘܢܐ ܒܬ ܗܘܝ ܠܢ ܚܕܟܡܐ ܬܦܩܝܬ̈ܐ ܥܡ ܚܙܝܢ̈ܐ ܐܢܝ ܕܝܗܒܝ ܠܗܘܢ ܪܥܝܢܝܗܝ ܒܘܬ ܕܐܗܐ ܦܝܠܡܐ. ܫܠܡܐ ܠܟܝ. ܪܒܐ ܒܫܝܢܐ ܙܬܐ. ܫܡܟܝ ܒܫܝܢܐ؟ ܡܘܢܐ ܐܬܢܝܐܝܠ. ܪܒܐ ܨܦܝܝ ܡܘܢܐ، ܗܠܒܬ ܐܢܬܝ ܗܕܝܐ ܗܕܝܪܚ ܘܓܫܩ ܠܟܝ ܐܗܐ ܦܝܠܡܐ، ܡܘܕܝ ܝܠܗ ܚܝܠܟܝ ܒܘܬ ܦܝܠܡܐ؟ ܗܘ ܡܢܕܝ ܩܕܡܝܐ ܒܥܝܢ ܐܡܪܢ ܩܐ ܟܠܗ ܐܢܫ̈ܐ ܘܚܙܡܢ̈ܐ ܕܢܠܐ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܐܠܘܟܘܢ، ܘܪܒܐ ܚܙܐ ܠܝ ܐܘܐ ܦܝܠܡܐ ܘܪܒܐ ܦܨܚ ܠܝ، ܗܡܢܬ ܐܠܝ ܐܝܬ ܗܘܐ ܓܘ ܠܒܝ، ܝܥܢܝ ܩܡ ܚܙܝܢ ܠܗ ܠܐ ܝܕܥܚ ܢܘ ܪܝܫܐ، because ܟܠܗ ܐܢܫ̈ܐ ܩܡ ܚܙܝܢ ܠܗ ܘܪܒܐ ܚܙܐ ܠܝ ܟܠܗ ܩܡ ܚܙܝܢ ܠܗ، ܘܒܛܠܒܢ ܡܢ ܡܪܝܐ ܐܠܗܐ ܩܕ ܐܘܐ ܦܝܠܡܐ ܠܐ ܐܘܐ، ܐܘ ܩܕܡܝܐ ܝܠܗ، ܘܠܝܬ ܠܢ ܦܪܩܬܐ، ܒܣ ܒܥܝܚ ܡܕܥܚ ܩܐ ܟܠܗ ܕܘܢܝܐ ܝܘܢ ܐܚܢܝ ܐܢܫ̈ܐ ܕܐܘܐ ܐܬܪܚ، ܒܢܘܢ̈ܐ ܕܐܘܐ ܐܬܪܚ، ܘܢܝܫܢ ܝܠܗ ܡܛܚ ܠܚܕ، ܡܘ ܐܡܪܢܟ، ܝܥܢܝ ܗܡܢܬ ܡܬܝܢ ܚܕܝܬܐ ܠܐ ܦܝܫܢ ܕܐܝ ܡܘ ܐܡܪܢܟ، so ܒܛܠܒܢ ܡܢ ܡܪܝܐ ܐܘ ܦܝܠܡܐ ܕܐܬܐ ܐܚܪܢܐ، ܒܣ ܝܕܥܚ ܐܝܡܢ ܗܘܐ، ܗܡܢܬ ܪܒܐ ܡܢܢ ܒܥܝ ܐܙܠܝ ܩܕ ܡܫܪܟܝ ܐܒܗ ܓܘ ܦܝܠܡܐ ܕܣܘܪܝܐ ܘܣܡܝܠܐ. ܚܝܐ ܓܢܟܝ، ܗܘܝܬ ܪܒܐ ܐܦ ܐܢܬܝ ܗܘܝܬ ܒܣܝܡܬܐ ܚܝܐ. ܫܠܡܐ ܠܟܝ. ܫܠܡܐ ܠܟܝ ܚܬܝ ܥܙܝܙܬܐ ܡܪܝܡ، ܕܐܟܝ ܝܬܝ؟ ܗܠܒܬ ܓܫܩܢ̈ܐ ܡܘܚܒ̈ܐ، ܐܗܐ ܝܠܗ ܢܝܢܐ ܓܝܘܪܓܝܣ. ܢܝܢܐ ܓܝܘܪܓܝܣ ܝܠܗ ܡܪܚܛܢܬܐ ܕܚܘܪܙܐ ܕܒܪܩܠܐ ܕܢܝܢܘܐ. ܢܝܢܐ، ܗܕܝܐ ܓܫܩ ܠܟܝ ܠܕܐܗܐ ܦܝܠܡܐ ܘܚܙܐ ܠܟܝ، ܡܘܕܝ ܝܠܗ ܪܥܝܢܟܝ؟ ܕܘܙܘܬܐ ܝܗܘܐ ܚܕ ܦܝܠܡܐ ܪܒܐ ܡܥܓܒܢܐ، ܚܕ ܦܝܠܡܐ ܩܕ ܒܚܙܝܐ ܝܘܚ ܗܘܐ ܚܝܘܬܐ ܕܡܬܘܬ̈ܐ ܓܘ ܐܬܪܐ ܕܐܒܗ̈ܬܢ، ܘܕܘܙܘܬܐ ܩܡ ܡܪܥܫ ܠܢ ܬܢܐ ܕܐܚܢܢ ܙܐ ܥܡܝܚ ܗܘܐ ܬܡܐ ܓܘ ܕܗܘ ܐܬܪܐ، ܘܪܒܐ ܥܓܙ ܠܢ ܡܢ ܣܒܒ ܠܐ ܝܘܚ ܡܢܗ، ܝܘܚ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ، ܒܚܘܪܐ ܝܘܚ ܗܘܐ. ܘܬܟܠܬ ܟܠܢ ܐܝܟ ܗܘܐ ܒܚܝܐ ܡܢܗ ܬܡܐ. ܪܒܐ ܕܘܟܢ̈ܐ ܓܘ ܕܐܗܐ ܦܝܠܡ ܩܡ ܡܒܟܝ ܠܢ، ܡܢ ܣܒܒ ܩܡ ܡܪܥܫ ܠܢ ܒܐܘܡܬܢܝܘܬܐ ܒܙܘܕܐ. ܚܕܟܡܐ ܩܨܬ ܪܒܐ ܣܘܕܢܐ ܓܘ ܕܐܗܐ ܦܝܠܡܐ، ܒܣܡܐ ܓܢܐ ܕFrank Gilbert، director ܕܦܝܠܡ، ܒܣܡܐ ܓܢܐ ܕܛܠܢ̈ܐ، ܒܣܡܐ ܓܢܐ ܕܡܝܩܪܐ ܐܒܪܗܡ ܠܙܪ، ܩܕ ܩܡ ܝܗܒܠ ܠܗ ܩܬܢ ܐܗܐ ܦܪܣܬ، ܐܚܢܢ، ܕܘܙܘܬܐ ܚܕ honor ܝܗܘܐ ܩܬܢ ܩܕ ܐܚܢܢ ܐܗܐ ܦܝܠܡܐ ܚܙܚ ܠܗ. ܒܣܡܐ ܓܢܐ ܕCultural Club، ܒܥܝܢ ܐܡܪܢ ܩܕ ܚܝܐ ܓܢܐ ܕCultural Club، ܩܕ ܡܡܛܝ ܠܗܘܢ ܐܗܐ ܦܝܠܡܐ ܠܕܐܗܐ ܡܕܝܢܬܐ ܕܣܝܕܢܝ ܩܕ ܐܚܢܢ ܚܙܚ ܗܘܐ ܠܗ. ܗܘܝܬ ܪܒܐ ܒܣܝܡܬܐ. ܒܣܝܡܬܐ ܪܒܐ. ܓܫܩܢ̈ܐ ܡܘܚܒ̈ܐ، ܐܡܢܝ ܝܠܗ ܡܚܘܪܬܐ ܕܣܝܕܢܝ، ܐܝ ܕܩܪܚ ܠܗ ܥܫܬܪ ܕܣܝܕܢܝ، ܓܟܠܝܢ ܦܬܝܘ. ܫܠܡܟܝ ܓܟܠܝܢ. ܪܒܐ ܒܫܝܢܐ. ܓܟܠܝܢ، ܡܘܕܝ ܝܗܘܐ ܚܝܠܟܝ ܒܘܬ ܕܐܗܐ ܦܝܠܡܐ؟ ܒܠܐ، ܕܘܙܘܬܐ، ܩܐ ܐܚܟܝ ܡܨܝܢ ܐܡܪܢ ܩܐ ܕܐܢܝ ܡܨܝܬ̈ܐ ܡܬܘܚܒ̈ܐ ܕܐܝܬܢ ܓܘ ܐܬܪܐ ܘܗܕܟܐ ܦܝܠܡܐ ܦܠܛܐ ܝܠܗ ܒܐܡܪܢ ܩܐ ܟܠܗ ܟܒܘ. ܡܢ ܟܠܗ ܕܠܝ ܒܐܡܪܢ ܟܒܘ ܩܐ ܥܙܝܙܐ ܦܪܢܟ، ܩܐ ܥܙܝܙܐ ܐܒܪܗܡ، ܩܐ ܗܕܟܐ ܡܨܝܬ̈ܐ، ܩܐ ܗܕܟܐ ܫܘܠܐ ܓܢܒܪܐ ܕܝܢܐ ܥܒܝܕܐ، ܝܠܗ ܚܕ ܡܢܕܝ ܟܠܢ ܡܓܕ ܡܓܕ ܫܘܗܪܐ ܐܝܬܠܢ ܒܝܗ، ܐܠܗܐ ܢܛܪ ܠܗܘܢ ܘܒܚܝܠܐ ܕܐܠܗܐ ܦܝܠܡܐ ܕܬܪܝ ܗܠܐ ܒܘܫ ܫܦܝܪܐ ܦܠܛ ܘܒܘܫ ܡܢܬܝܢܐ. ܡܪܝܐ ܒܪܟ ܠܗܘܢ ܟܠܗܘܢ. ܒܣܝܡܬܐ ܪܒܐ ܙܝ. ܐܚܬܘܢ ܒܣܝܡ̈ܐ ܗܘܝܬܘܢ ܪܒܐ. ܓܫܩܢ̈ܐ ܡܘܚܒ̈ܐ، ܗܠܒܬ ܐܡܢ ܝܠܗ ܐܘܦ ܙܐ ܡܝܩܪܬܐ ܓܟܠܝܢ، ܐܘܦ ܐܝ ܗܕܝܪܬܐ ܠܗ ܐܗܐ ܦܝܠܡܐ. ܫܠܡܐ ܠܟܝ ܓܟܠܝܢ. ܒܫܝܢܐ ܚܬܝ ܡܪܝܡ. ܓܟܠܝܢ، ܡܘܕܝ ܝܠܗ ܚܝܠܟܝ ܒܘܬ ܕܐܗܐ ܦܝܠܡܐ؟ ܒܠܐ ܚܝܠܝ ܪܒܐ ܩܡ ܡܣܘܐ ܠܗ ܐܘܐ ܦܝܠܡܐ، ܪܒܐ ܪܒܐ ܒܣܝܡܐ ܝܗܘܐ ܘܪܒܐ ܚܡܠܢܝ ܘܠܐ ܝܘܚ ܗܘܐ ܣܦܝܪ̈ܐ ܚܕ ܦܝܠܡܐ ܕܗܘܐ ܗܘܐ ܗܕܟܐ ܡܢ ܐܬܪܐ ܡܘܝܐ ܠܗ، ܘܗܕܟܐ ܡܐܟ ܕܐܡܝܪܗ ܟܠܗ ܝܗܘܐ ܚܕܟܡܐ ܡܨܝܬ̈ܐ ܪܒܐ ܡܬܘܚܒ̈ܐ، ܪܒܐ ܒܨܘܪ̈ܐ، ܐܝܢܐ ܦܘܠܛ ܠܗ ܚܕ ܡܢܕܝ ܗܕܟܐ ܫܦܝܪܐ ܘܚܕ ܡܢܕܝ ܪܒܐ ܪܙܢܝܐ ܘܪܒܐ، ܝܥܢܝ، ܪܒܐ ܡܫܬܘܗܪܢ ܒܝܕ ܐܢܐ، ܝܥܢܝ، ܚܙܝܢ، وخصوصاً ܡܐܟ ܕܝܠܝ ܪܒܐ ܡܢܝܗܝ ܐܢܐ ܛܠܢ̈ܐ ܠܐ ܝܠܗ ܦܠܝܛܐ ܓܘ ܦܝܠܡܐ ܘܠܐ ܝܠܗ ܡܛܘܠܐ ܦܝܠܡܐ، ܠܐ ܝܠܗ ܕܝܠܗ ܠܗ ܐܢܐ ܡܢܕܝܢ̈ܐ ܘܠܐ ܝܠܗ، ܠܝܬ ܠܗ ܟܘ ܢܣܝܢܐ ܒܕܐܘܐ ܡܢܕܝ. ܐܝܢܐ، ܝܥܢܝ، ܦܠܛ ܠܗ ܚܕ ܡܢܕܝ ܪܒܐ ܪܒܐ ܝܥܢܝ ܐܚܟܝ ܒܥܝܢ ܒܩܪܢܟܝ ܐܕܝܘܡ ܝܘܡܐ ܫܩܝܠ ܠܢ ܚܕ ܛܘܦܣܐ ܡܢ ܕܐܗܐ ܦܝܠܡܐ ܒܚܫܒܐ؟ ܪܒܐ. ܚܕ ܛܘܦܣܐ ܪܒܐ ܫܦܝܪܐ، ܟܕ ܡܐܟ ܕܚܙܝܐ ܐܚܢܝ ܗܡܫܐ ܬܚܡܢܝܬ̈ܐ ܕܐܢܐ ܐܢܫ̈ܐ ܕܝܠܗ ܓܘ ܐܬܪܢ، ܒܥܝ ܗܡܫܐ ܦܠܛܝ، ܟܐ ܚܫܒܝ ܕܘܟܢ̈ܐ ܐܚܪ̈ܢܐ ܝܠܗ ܒܘܫ ܨܦܝܝ. ܐܝܢܐ ܚܙܝܐ ܝܘܚ، ܡܐܟ ܚܙܐ ܠܢ ܓܘ ܕܐܘܐ ܦܝܠܡܐ، ܝܗܘܐ ܐܢ ܕܘܟܢ̈ܐ ܕܝܗܘܐ ܡܚܙܘܝܐ ܠܗ ܪܒܐ ܫܦܝܪܐ ܝܗܘܐ، ܘܚܕ ܛܘܦܣܐ ܐܚܪܢܐ ܐܢܐ ܪܒܐ ܡܘܚܒ ܠܝ ܚܘܝܕܐ ܕܐܝܬ ܗܘܐ ܓܘܗ ܕܝܠܗ. ܗܘ ܛܘܦܣܐ ܙܥܘܪܐ ܝܗܘܐ، ܐܝܢܐ ܪܒܐ ܐܝܬ ܗܘܐ ܠܗ ܡܥܢܝܐ ܓܘܪܐ. ܟܕ ܡܬܘܬ̈ܐ ܙܥܘܪ̈ܐ، ܐܝܓܗ ܕܐܝܬ ܗܘܐ ܠܗ ܚܕ مشكلة ܪܒܐ ܙܥܘܪܬܐ، ܟܠܗ ܡܚܘܝܕ ܠܗ ܡܚܕܕܐ. ܐܝܓܗ ܡܨܐ ܠܗ، ܡܛܐ ܠܗ ܠܕܗܘ ܢܝܫܐ ܕܒܥܝ ܗܘܐ، ܩܡ ܡܫܟܚܝ ܗܘܐ ܠܗ ܐܢ ܒܢܘܢ̈ܐ ܘܒܢܬ̈ܐ ܕܝܗܘܐ ܬܠܩܐ، ܘܗܘ ܦܪܐ ܫܛܪܢܐ ܕܒܥܝܚ ܗܘܐ ܡܫܟܚܚ ܗܘܐ ܠܗ ܐܘܦ ܐܘܢ ܩܡ ܡܫܟܚܝ ܠܗ. ܐܘܐ ܛܘܦܣܐ ܪܒܐ ܫܦܝܪܐ، ܡܥܢܝܐ ܟܡܐ ܕܡܚܝܕܚ، ܟܡܐ ܕܗܘܚ ܡܚܕܕܐ، ܐܝܓܗ ܡܨܚ ܡܛܚ ܠܕܗܘ ܡܢܕܝ ܕܒܥܝܚ ܠܗ، ܗܘ ܢܝܫܐ ܕܒܥܝܚ ܠܗ. ܚܝܝ ܓܟܠܝܢ، ܪܒܐ ܒܣܝܡܬܐ ܪܒܐ. ܗܠܒܬ ܓܫܩܢ̈ܐ ܡܘܚܒ̈ܐ، ܐܗܐ ܝܠܗ ܡܕܒܪܢܐ ܕܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܬܘܪ̈ܝܐ ܡܝܩܪܐ ܐܫܘܪ ܝܥܩܘܒ، ܘܗܘܝ ܪܒܐ ܒܣܝܡ̈ܐ ܗܠܒܬ ܫܘܬܦܘܬܐ ܩܕ ܐܢܝ ܡܨܐ ܠܗ ܩܕ ܡܝܬܝ ܠܗ ܐܗܐ ܦܝܠܡܐ ܠܐܟܐ ܠܣܝܕܢܝ ܩܕ ܟܠܗ ܒܢܝ̈ ܥܡܢ ܗܕܪܝ ܠܗ. ܫܠܡܐ ܠܘܟ ܐܫܘܪ. ܪܒܐ ܒܫܝܢܐ، ܒܣܝܡܐ ܪܒܐ، thank you. ܡܘܕܝ ܝܗܘܐ ܪܓܫܬܘܟ ܘܐܬ ܓܫܘܩܐ ܠܕܐܗܐ ܦܝܠܡܐ؟ ܕܘܙܘܬܐ ܡܢ ܩܕܡܝܐ، ܡܢܕܝ ܩܕܡܝܐ، ܗܘܝ ܒܣܝܡܐ ܪܒܐ ܦܪܢܟ ܓܝܠܒܪܬ ܘܡܝܩܪܐ ܐܒܪܗܡ ܠܙܪ. ܘܗܠܒܬ ܟܠܗ ܛܠܢ̈ܐ ܕܝܢ ܩܡ ܚܙܚ ܠܗܘܢ ܓܘ ܕܐܗܐ ܦܝܠܡܐ، ܕܝܢܐ ܒܢܝ̈ ܐܘܡܬܐ ܕܝܢ ܬܡܐ ܒܚܝܐ. ܪܓܫܬܝ ܝܗܘܐ ܚܕ ܪܓܫܬܐ ܡܘ ܡܢܟ، ܝܥܢܝ ܗܠ ܐܕܝܐ ܬܡ ܡܣܬܐ ܕܠܫܢܝ ܒܙܝܢܐ ܗܕܟܐ ܒܟܠܝܐ ܝܠܗ. ܣܒܒ ܚܕ ܐܘܡܬܐ ܐܢ ܠܐ ܗܘܝ ܠܗ ܕܐܢܐ ܦܝܠܡ̈ܐ ܠܐ ܚܝܐ. ܘܕܬܪܝ، ܐܝܓܗ ܕܚܙܝܐ ܝܘܚ ܒܢܝ̈ ܐܘܡܬܐ ܕܝܢ ܠܐܟܐ ܫܪܘܟܐ ܝܢܐ ܠܐܟܐ ܓܘ ܕܐܝܐ، ܓܘ ܕܐܢܐ ܥܒܕܝܬ̈ܐ ܕܝܢ، ܐܝܓܗ ܒܘܫ ܐܝܩܪܢ ܒܙܝܕܐ ܝܠܗ ܘܒܚܕܝܐ ܝܘܚ ܘܐܝܬܠܢ ܣܒܪܐ ܩܕ ܐܗܐ ܐܘܡܬܐ ܝܠܗ ܚܝܬܐ، ܗܠ ܐܕܝܐ ܚܝܬܐ ܬܘܝܐ، ܒܚܝܠܐ ܕܐܠܗܐ. ܘܗܘܝ ܒܣܝܡܐ ܪܒܐ ܟܠ ܐܢܐ ܛܠܢ̈ܐ ܘمخرجين ܕܝܠܗ ܥܒܝܕܐ ܦܝܠܡܐ، ܘܒܚܝܠܐ ܕܐܠܗܐ ܡܢܬܐ ܡܢܝܗܝ ܩܐ ܦܝܠܡܐ ܕܝܗ ܒܐܬܝܐ. ܘܐܚܢܢ ܐܝܟ ܫܘܬܦܘܬܐ ܗܡܫܐ ܐܡܝܪܐ ܝܘܚ، ܐܝܟ ܫܘܠܢ̈ܐ ܐܘܡܬܢܝ̈ܐ ܒܬ ܣܢܕܚ، ܗܠ ܕܩܐ ܐܚܪܝܐ ܒܬ ܣܢܕܚ ܟܠ ܚܕ ܫܘܠܐ ܐܘܡܬܢܝܐ ܛܒܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܡܢ ܡܓܕ ܗܡܫܐ ܗܘܝܬܘܢ ܣܢܕܢ̈ܐ ܩܐ ܒܢܝ̈ ܐܘܡܬܢ، ܩܐ ܟܠ ܣܢܝܩܘܬܐ ܕܝܠܗ ܗܘܝܬܐ. ܒܣܝܡܐ ܪܒܐ. Thank you very much. ܒܣܝܡܐ ܟܠܘܟܘܢ. ܒܣܝܡܐ. ܐܚܪܢܐ ܒܚܫܒܢ ܗܕܝܐ ܓܫܩܢ̈ܐ ܡܘܚܒ̈ܐ ܟܠܗ ܝܕܥܝ ܠܗ ܐܗܐ ܡܢܝ ܝܠܗ، ܝܠܗ ܒܒܟܝ ܙܡܪܐ ܡܫܡܗܐ. ܫܠܡܐ ܠܘܟ ܒܒܟܝ. ܪܒܐ ܒܫܝܢܐ ܙܐ ܕܐܟܝ ܝܘܬ؟ ܒܣܝܡܐ ܨܦܝܝ. ܕܐܟܝ ܚܙܐ ܠܘܟ ܐܗܐ ܦܝܠܡܐ؟ ܪܒܐ ܣܘܕܢܐ، very nice. Very nice. Very, very nice. ܚܝܐ ܓܢܗ ܟܠܗ ܛܠܢ̈ܐ ܕܝܠܗ ܫܘܪܟܐ ܓܘ ܕܐܘ ܦܝܠܡ، ܦܪܢܟ ܓܝܠܒܪܬ، ܚܝܐ ܓܢܘܟ. The best Assyrian movie I've ever seen so far. ܐܢܬ ܡܚ ܚܕ ܥܠܝܡܐ ܓܘܢܩܐ ܘܝܘܬ ܓܘ ܚܩܠܐ ܕܙܡܪܐ ܘܐܘܡܢܘܬܐ، ܚܙܐ ܠܘܟ ܚܕ ܒܨܘܪܘܬܐ ܓܘ ܕܐܗܐ ܦܝܠܡܐ؟ ܗܝܟ ܡܢܕܝ، nothing. ܡܘܡܛܐ ܠܗ ܚܕ message ܩܐܠܘܟ؟ ܡܘܡܛܐ ܠܗ، yes، ܗܠܒܬ. ܐܚܪܢܐ ܡܚܙܘܝܐ ܝܠܗ difference between ܣܘܪܝܐ ܕܝܠܗ ܚܝܐ ܓܘ ܐܬܪܐ، ܣܘܪܝܐ ܕܝܠܗ ܚܝܐ ܓܘ ܐܬܪ̈ܘܬܐ ܕܓܠܘܬܐ. ܒܚܝܠܐ ܕܐܠܗܐ ܒܥܒܕܝ ܚܕ ܦܝܠܡ ܒܘܬ ܒܢܝ̈ ܐܘܡܬܢ ܕܝܠܗ ܒܚܝܐ ܓܘ ܐܬܪܐ ܕܓܠܘܬܐ. Nice, nice ܒܬ ܗܘܝܐ. ܗܝ ܓܪܓ ܢܛܢ ܩܐ ܦܪܢܟ ܓܝܠܒܪܬ، I reckon. ܓܪܓ ܥܒܕ ܚܕ ܦܝܠܡ. ܪܒܐ ܨܦܝܝ. ܒܠܟܐ ܗܘܝܬ ܪܒܐ ܒܣܝܡܐ. ܐܝܬܠܘܟ ܚܕ CD ܚܕܬܐ ܗܕܝܐ ܡܝܘܝܬ؟ ܗܕܐ ܦܠܚܐ ܒܚܕ ܐܢܐ ܗܐ. ܝܥܢܝ ܣܦܪܚ ܡܢܘܟ. ܒܠܟܐ ܚܕ ܐܫܬܐ ܝܪ̈ܚܐ ܐܚܪܢܐ ܗܐ. ܪܒܐ ܨܦܝܝ، ܗܘܝܬ ܪܒܐ ܒܣܝܡܐ. ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܥܡܢ ܝܠܗ ܐܡܝܠ، ܡܚܘܪܐ ܗܠܒܬ ܪܒܐ ܦܝܫܐ ܝܠܗ ܝܕܝܥܐ، ܡܚܘܪܐ ܐܡܝܠ، ܫܠܡܐ ܠܘܟ. ܒܣܝܡܬܐ ܪܒܐ ܕܐܟܝ ܕܐܬܝ. ܒܣܝܡܐ ܨܦܝܝ. ܡܘܕܝ ܝܗܘܐ ܚܝܠܘܟ ܐܕܝܘܡ ܘܐܬܝ ܗܕܝܪ ܠܗ ܐܗܐ ܦܝܠܡܐ؟ ܡܘܕܝ ܝܗܘܐ ܪܓܫܬܘܟ؟ ܗܡܢ ܪܓܫܬܝ ܝܗܘܐ ܚܒܛܐ ܒܝܠ ܚܕܘܬܐ ܘܚܫܐ. ܐܝܬ ܗܘܐ ܓܘ ܕܐܗܐ ܦܝܠܡܐ، ܐܝܬ ܗܘܐ ܕܘܟܢ̈ܐ ܠܐ ܡܨܝ ܠܝ ܕܒܩܢ ܓܢܝ ܒܟܐ ܠܝ، ܐܝܬ ܗܘܐ ܕܘܟܢ̈ܐ ܓܚܟ ܠܝ. ܝܗܘܐ ܚܕ ܦܝܠܡܐ ܒܚܫܒܢ ܓܡܝܪܐ، متكامل، perfect ܡܢ ܟܠ ܡܢܕܝ. ܝܗܘܐ ܐܘܪܚܐ ܕܨܝܪܘܬܐ، تصوير ܕܝܗ ܪܒܐ ܣܘܕܢܬܐ ܝܗܘܐ. ܐܝܬ ܗܘܐ ܕܘܟܢ̈ܐ ܐܚܢܢ ܙܕܥ ܠܢ، ܐܝܟ ܦܪ̈ܓܢܐ، ܐܝܡܢ ܕܝܢܐ ܫܘܪܐ ܓܫܪܐ، ܟܐ ܒܘܩܬܘܟ ܦܪܢܟ، ܥܕܢܐ ܕܓܫܪܐ ܫܘܪܘܢܐ ܐܝܡܢ ܕܐܩܠܗ ܬܪܩܘܠܐ ܝܠܗ، ܐܢܐ ܙܕܥ ܠܝ ܓܘ ܟܘܪܣܝ. ܚܝܬ ܗܪ ܟܠܢ ܗܕܟܐ ܗܘܐ ܠܢ. ܫܡܥ ܠܝ. ܗܘ ܡܢܕܝ ܒܘܫ ܕܝܠܗ ܣܘܕܝ ܡܢܗ، ܩܕ ܐܚܢܢ ܟܠܢ ܥܡ ܝܘܚ ܗܘܐ ܓܘ ܕܐܗܐ ܦܝܠܡܐ، ܩܕ ܐܢܫ̈ܐ ܪܚܫܐ ܡܚܙܘܝܐ ܝܗܘܐ، ܒܫܡܥܐ ܗܘܐ ܩܠܐ ܕܚܕܟܡܐ، ܠܐ، ܚܕܟܡܐ ܗܐ، ܚܕܟܡܐ ܓܚܟܐ ܝܗܘܐ، ܚܕܟܡܐ. ܐܗܐ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ، ܣܒܒ ܡܨܝ ܠܗ ܡܦܩܢܐ ܦܪܢܟ، ܘܗܪ ܗܕܟ ܐܢ ܛܘܠ ܠܗܘܢ ܐܗܐ دراما، ܩܕ ܐܣܪܝ ܠܢ ܥܡ ܓܘ ܟܠ ܚܕ ܐܘܪܚܐ، music ܕܝܗ ܝܗܘܐ ܪܒܐ ܫܦܝܪܬܐ، ܕܘܡܪܐ ܝܗܘܐ ܚܕ ܡܢܕܝ ܕܓܢܗ، ܕܘܡܪܐ. ܝܗܘܐ ܕܘܡܪܐ، ܝܗܘܐ ܕܘܡܪܐ. ܩܡ ܐܣܪܐ ܠܢ ܥܡ ܟܠܗ، ܟܠܢ، ܩܡ ܐܣܪܐ ܠܢ. ܚܩܝܬ ܝܗܘܐ ܣܘܕܢܬܐ، ܣܒܒ ܝܗܘܐ ܬܠܬܐ ܚܩܝܬ̈ܐ ܪܗܝܒܝ̈ܐ، ܙܕܩ̈ܐ ܐܢܫܝ̈ܐ ܡܨܚ ܐܡܪܚ ܠܗܘܢ، ܝܗܘܐ ܚܕ ܚܩܝܬ ܐܚܪܬܐ ܝܗܘܐ ܪܚܫܐ ܪܘܡܢܛܝܩܝܐ، ܘܐܚܪܬܐ ܝܗܘܐ ܐܚܘܠܬ̈ܐ، ܟܢܘܝܬ̈ܐ ܕܝܢܐ ܩܘܘܡܐ ܥܠ ܒܢܝ̈ ܐܘܡܬܢ ܬܡܐ. ܡܘ ܛܘܦܣܐ ܡܨܝ ܠܢ ܫܩܠ ܠܢ ܡܢ ܕܐܗܐ ܦܝܠܡܐ؟ ܛܘܦܣܐ ܝܗܘܐ ܣܘܕܢܬܐ، ܚܘܝܕܐ، ܩܕ ܡܛܚ ܥܠ ܦܠܛܐ. ܘܡܢܕܝ ܒܘܫ ܣܘܕܢܐ ܫܒܒܘܬܐ. ܐܢܐ ܐܚܟܝ ܒܥܝܢ ܡܕܥܝܢ ܐܓܪܬܝ. ܪܓܫ ܠܝ ܓܘ ܦܝܠܡܐ ܩܕ ܐܚܘܢܘ̈ܬܢ ܩܘܪ̈ܕܝܐ ܓܘ ܦܝܠܡ ܝܗܘܐ ܫܒܒ̈ܐ ܚܒܝܒ̈ܐ ܘܗܝܪܢ̈ܐ. ܐܢܐ ܒܗܝܒܝ ܝܘܢ ܓܘ ܐܝܬܘܬܐ ܗܘܝܐ ܐܝܟ ܕܡܘܚܙܐ ܠܗ ܩܬܢ ܦܪܢܟ، ܗܕܟܐ ܗܘܝܐ ܫܒܒܘܬܢ ܥܡܗ. ܗܘܝܬ ܪܒܐ ܒܣܝܡܐ ܐܡܝܠ، ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܗܕܝܐ ܥܡܢ ܝܠܗ ܗܠܢ ܐܝܙܟ. ܗܠܢ ܐܝܙܟ ܗܠܒܬ ܝܠܗ ܙܡܪܬܐ ܪܒܐ ܡܗܝܪܬܐ ܘܪܒܐ ܝܕܝܥܬܐ ܘܩܠܐ ܪܒܐ ܣܘܕܢܐ، ܘܒܛܠܒܚ ܩܐ ܕܝܗ ܡܢܕܝ ܩܕܡܝܐ ܡܢ ܐܬܝܬܐ ܓܘ ܕܐܗܐ ܚܩܠܐ. ܒܣܡܬܐ ܥܙܝܙܬܐ، ܗܘܝܬ ܒܣܡܬܐ ܪܒܐ. ܗܠܢ، ܗܕܝܐ ܗܕܝܪܚ ܐܗܐ ܦܝܠܡܐ، ܡܘܕܝ ܝܗܘܐ ܚܝܠܐ؟ ܗܡܢ ܪܒܐ ܫܘܠܐ ܣܘܕܢܐ ܝܢܐ ܥܒܝܕܐ، ܘܐܢܐ ܪܒܐ ܚܡܠܝ ܕܒܚܙܝܐ ܝܘܢ ܗܘܐ ܫܘܠܐ ܣܘܕܢܐ ܥܒܝܕܐ ܝܢܐ ܟܠܗ، ܐܢ ܕܝܢܐ ܫܘܪܟܐ ܓܘ ܕܐܘܐ ܦܝܠܡܐ، ܝܢ ܩܨܬ ܕܝܗ، ܘܩܡ ܡܕܥܪܝ ܠܢ ܠܒܬܪܐ ܪܒܐ ܡܢܕܝܢ̈ܐ، ܝܥܢܝ ܐܢ ܕܝܢܐ ܒܚܙܝܐ ܡܢ، oh my God، ܙܐ ܟܡܐ، ܝܥܢܝ، ܟܡܐ ܝܢܐ ܚܘܒܢ̈ܐ، ܝܥܢܝ ܚܝܐ ܚܝܘܬܐ ܕܝܗ، ܐܡܪܬ ܕܘܙ ܝܗܘܐ، ܝܥܢܝ ܠܐ ܝܗܘܐ ܦܝܠܡܐ، ܝܕܥܬ ܕܐܟܝ. ܡܨܝ ܠܗ ܡܡܛܝ ܠܗ ܚܕ message ܩܐ ܗܠܢ؟ ܐܚܪܢܐ ܗܐ، ܒܝܕܥܝܐ ܝܘܢ ܗܘܐ ܐܢ، ܝܥܢܝ، ܐܚܪܢܐ ܟܠ ܒܪܢܫܐ ܒܫܩܠ ܠܗ ܚܕ ܡܢܕܝ، ܐܝܢܐ ܐܢܐ ܝܕܥ ܠܝ ܡܘܕܝ ܝܠܗ ܩܨܬ ܕܝܗ، ܕܐܟܝ ܝܢܐ ܟܠܗ ܗܘܝܐ ܝܢܐ ܚܕ ܐܝܕܐ، ܚܕ ܠܒܐ ܝܢܐ ܩܕ ܛܥܘܝ ܒܬܪ ܕܐܢܝ ܝܠ̈ܐ ܙܥܘܪ̈ܐ ܕܝܢܐ ܬܠܝܩܐ. ܩܕ ܝܕܥܬ ܐܚܢܢ ܟܡܐ ܕܗܘܚ، ܝܥܢܝ ܟܡܐ ܕܗܘܐ ܕܘܪܫܐ ܒܝܠܢ، ܐܝܢܐ ܗܪ ܚܕ ܠܒܐ ܗܘܚ، ܐܝܓܗ ܕܢܦܠܚ ܓܘ ܥܣܩܘܝܬ̈ܐ. ܪܒܐ ܕܘܙ ܝܬ، ܚܝܐ ܓܢܟܝ، ܒܣܝܡܬܐ ܪܒܐ. ܫܠܡܐ ܠܘܟ ܙܝܥܐ. ܒܫܝܢܐ ܥܙܝܙܬܐ، ܪܒܐ ܒܫܝܢܐ. ܗܠܒܬ ܥܡܢ ܝܠܗ ܙܝܥܐ ܓܢܕܘ، ܘܒܙܝܥܐ ܓܢܕܘ ܝܠܗ ܚܕ ܙܡܪܐ ܩܘܪܒܐ ܕܥܕܢܐ ܒܚܝܠܐ ܕܐܠܗܐ ܐܝܬ ܠܗ ܚܫܬܐ ܠܐܡܪܝܟܐ، ܡܘܕܝ ܝܠܗ ܣܒܒ ܕܚܫܬܐ؟ ܗܠܒܬ، ܫܠܡܝ ܩܐܠܘܟܘܢ ܩܐ ܟܠܘܟܘܢ ܩܐ ܟܠܗ ܦܪ̈ܓܢܐ. ܚܫܬܝ ܩܐ ܐܡܪܝܟܐ ܝܠܗ ܫܪܘܟܐ ܝܘܢ ܩܐ Superstar، Assyrian Superstar. So ܚܫܐ ܡܢ ܐܘܣܬܪܠܝܐ ܐܢܐ. ܚܝܐ ܓܢܘܟ، ܪܒܐ ܨܦܝܝ. ܗܕܝܐ ܐܬܝ ܡܚ ܥܠܝܡܐ، ܡܚ ܓܘܢܩܐ، ܗܕܝܪܘܟ ܐܗܐ ܦܝܠܡܐ. ܡܘܕܝ message ܡܛܐ ܠܗ ܩܐ ܙܝܥܐ ܓܢܕܘ؟ ܐܚܪܢܐ message ܕܝܝ ܐܢ ܠܐ ܗܘܝܐ ܗܘܐ ܕܘܡܪܐ ܓܘ ܩܨܬ، ܒܗܘܝܐ ܗܘܐ ܚܫܬܐ ܡܢܗ، ܡܢ ܘܪܕܐ ܨܠܝܒܐ ܥܙܝܙܐ، ܒܗܘܝܐ ܗܘܐ ܚܫܬܐ ܥܙܝܙܬܐ ܡܢܗ. So ܝܗܘܐ ܐܝܢ ܣܒܒ ܩܐ ܕܗܘ ܡܢܕܝ ܥܒܕ ܠܗ ܘܗܘ ܥܪܒܐ ܙܥܘܪܐ ܕܬܠܩ ܠܗ. So ܡܚܙܘܝܐ ܝܠܗ ܚܘܒܐ ܕܐܟܝ ܝܠܗ ܗܘܝܐ. Yep. ܘܗܠܒܬ ܫܠܡܝ ܒܥܝܢ ܝܗܒܢ ܩܐ ܚܒܪܝ ܕܙܥܘܪܘܬܐ ܦܪܢܟ، ܦܪܢܟ ܓܝܠܒܪܬ ܝܠܗ ܥܒܝܕܐ ܐܘܢ ܟܠ ܡܢܕܝ ܐܘܐ، ܘܗܘ ܒܣܝܡܐ ܡܝܩܪܐ ܥܙܝܙܐ ܪܗܡ ܠܙܪ ܘܦܐܘܢ ܕܝܠܗ ܫܘܪܟܐ ܓܘ ܕܗܘ ܡܢܕܝ ܕܝܠܗ ܥܒܝܕܗ. ܚܝܐ ܓܢܘܟܘܢ ܪܒܐ ܪܒܐ ܣܘܕܢܐ ܘܪܒܐ ܚܡܠܢ. ܚܕ ܡܢܕܝ amazing ܝܗܘܐ. I'm proud ܒܝܘܟ ܥܙܝܙܐ ܦܪܢܟ، ܚܒܪܝ ܕܙܥܘܪܘܬܐ ܦܪܢܟ ܓܝܠܒܪܬ. ܚܝܐ ܓܢܘܟ، ܒܣܝܡܐ ܪܒܐ ܙܝܥܐ. ܫܠܡܐ ܥܠܘܟ ܝܘܚܢܐ. ܒܫܝܢܐ، ܒܫܝܢܐ، ܒܣܝܡܬܐ. ܗܠܒܬ ܝܘܚܢܐ ܝܠܗ ܚܕ ܡܕܒܪܢܐ ܕܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܬܘܪ̈ܝܐ. ܡܘܕܝ ܗܘܐ ܚܝܠܘܟ ܒܘܬ ܕܐܗܐ ܦܝܠܡܐ؟ ܦܝܠܡܐ ܪܒܐ ܨܦܝܝ، ܗܠܒܬ ܡܕܟܘܪܐ ܝܠܗ ܒܐܬܪܐ ܘܒܚܐܪܘܬܐ ܕܐܬܪܐ ܘܕܐܟܝ ܝܠܗ ܐܢܫܐ ܩܕ ܬܝܣܝܪܐ ܒܐܬܪܐ، ܟܠ ܚܕ ܐܢܫܐ ܬܝܣܝܪܐ. ܐܦܢ ܐܚܢܝ ܩܡ ܬܪܥܐ، ܐܝܢܐ ܗܪ ܠܒܢ ܝܠܗ ܒܓܘ ܐܬܪܐ ܘܒܝܘ ܚܕ ܗܪ ܕܪܚ، ܝܥܢܝ ܐܚܢܝ ܡܠܦܚ ܩܐ ܒܢܘܢ̈ܐ ܘܩܐ ܓܢܢ، ܩܐ ܟܠܗ ܗܡܫܐ ܝܠܗ ܐܬܪܐ ܠܒܠܢ ܬܗܘܐ ܘܚܕ ܝܘܡܐ ܗܪ ܕܪܚ ܠܐܬܪܐ. ܦܝܠܡ ܪܒܐ ܒܣܝܡܐ، ܪܒܐ ܒܣܝܡܐ. ܫܠܡܐ ܥܠܘܟ ܝܘܪܡ. ܒܫܝܢܐ، ܒܫܝܢܐ. ܗܠܒܬ ܝܘܪܡ ܝܠܗ ܐܘܦ ܗܘ ܘܐܢܐ ܘܗܘ ܡܪܚܛܚ ܚܘܪܙܐ ܕܒܪܩܠܐ ܕܫܪܪܐ ܕܝܠܗ ܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܬܘܪ̈ܝܐ. ܝܘܪܡ، ܗܕܝܐ ܓܘܫܩ ܠܘܟ ܐܗܐ ܦܝܠܡܐ، ܡܘܕܝ ܗܘܐ ܚܝܠܘܟ؟ ܐܢܐ ܬܪܝ ܡܢܕܝܢ̈ܐ ܐܝܬ ܠܝ ܕܘܙܘܬܐ. ܚܕ ܡܢܕܝ ܚܝܐ ܓܢܐ ܕܐܢܐ ܝܠ̈ܐ ܕܝܢܐ ܐܘܐ ܫܘܠܐ ܥܒܝܕܐ، ܐܗܐ ܡܢܕܝ، ܐܗܐ ܫܟܠܐ، ܐܗܐ ܦܨܠܬ ܡܚܙܝܬܐ ܕܗܕܟܐ ܦܝܠܡܐ ܚܕ ܡܢܕܝ ܦܪܝܫܐ ܩܬܢ ܝܠܗ، ܓܗܐ ܩܕܡܝܬܐ ܗܕܟܐ ܒܚܙܝܐ ܗܠܒܬ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܕܝܗܘܐ ܓܘ ܕܐܗܐ ܡܢܕܝ ܝܗܘܐ ܕܝܗܘܐ ܒܣܝܪܢ ܒܐܪܥܐ. ܡܕܟܘܪܢ ܝܗܘܐ ܐܚܢܢ ܡܐܝܟܐ ܝܘܚ، ܚܝܘܬܐ ܕܐܘܡܬܢ، ܕܐܟܝ ܝܢܐ ܗܠ ܗܕܝܐ ܚܘܡܝܘ ܗܝ ܐܝܬܘܬܐ ܐܪܥܐ ܘܐܢ ܥܕܬܐ ܕܝܗ. ܚܕ ܡܢܕܝ ܡܢ ܡܓܕ ܝܥܢܝ emotion ܪܒܐ، ܝܥܢܝ ܒܪܝܫܐ ܝܘܚ ܩܕ ܐܚܢܢ ܕܘ ܚܕ ܓܗܐ ܐܚܪܬܐ ܗܪ ܓܘ ܕܗܝ ܐܪܥܐ ܓܘ ܕܗܝ ܡܬܐ. ܡܢܢ ܩܬܗ ܚܝܐ ܓܢܗ ܘܐܝܬܠܢ ܗܝܒܝ ܩܕ ܗܘܝ ܡܢܬܝܢ̈ܐ ܓܘ ܕܐܬܝ ܘܗܘܝ ܠܗܘܢ ܗܕܟܐ ܫܘܠܢ̈ܐ ܛܒ̈ܐ، ܘܐܚܢܢ ܗܡܫܐ ܓܪܓ ܣܢܕܚ ܠܗܘܢ ܒܕܗܕܟܐ ܫܘܠܐ ܕܝܢܐ ܥܒܕܐ. ܚܝܐ ܓܢܗ. ܚܝܐ ܓܢܘܟ، ܗܘܝܬ ܪܒܐ ܒܣܝܡܐ ܝܘܪܡ. ܫܠܡܐ ܥܠܘܟ ܣܘܙܝ. ܒܫܝܢܐ ܡܪܝܡ. ܗܠܒܬ ܓܫܩܢ̈ܐ ܡܘܚܒ̈ܐ ܟܠܗ ܝܕܥܝ ܠܗ ܡܢܝ ܝܠܗ ܣܘܙܝ ܐܙܪܝܐ. ܣܘܙܝ ܐܙܪܝܐ ܐܘܦ ܐܝܢ ܝܠܗ ܚܕܐ ܙܡܪܬܐ ܘܦܪܝܣܬܐ ܝܠܗ ܗܕܝܐ ܚܕ CD، ܘܡܢ ܡܓܕ ܝܠܗ ܡܢܬܝܢܐ ܐܗܐ CD ܘܚܝܐ ܓܢܗ. Thank you ܡܪܝܡ، thank you. ܣܘܙܝ، ܗܕܝܐ ܟܠܢ ܓܘܫܩ ܠܢ ܐܗܐ ܦܝܠܡܐ، ܡܘܕܝ ܗܘܐ ܚܝܠܘܟ ܒܝܗ؟ ܗܠܒܬ ܡܪܝܡ ܝܕܥܬ ܕܐܝܬ ܠܝ experience ܓܘ acting، ܘܝܕܥܬ ܝܘܢ ܚܕܐ ܡܬܠܢܬܐ ܘܐܝܬܢ ܦܝܠܡ ܘܐܝܬܢ مسرحيات، ܝܗܘܐ ܚܕ ܡܓܕ ܚܕ ܡܢܕܝ، ܐܝܬ ܠܝ ܫܘܗܪܐ ܒܝܗ، ܦܠܚ ܠܗ ܚܕ ܫܘܠܐ ܪܒܐ ܓܘܒܪܐ، ܪܒܐ ܣܘܕܢܐ ܝܗܘܐ، ܐܘܪܚܐ ܕܡܓܪܫܬܐ، ܐܘܪܚܐ ܕdirect، إخراج، إضاءة، سيناريو، ܘܐܢܐ ܡܬܠܢ̈ܐ ܐܚܟܝ ܒܥܝܢ ܐܡܪܢ ܟܐܒܐ ܩܐ ܟܠܗ ܝܗܘܐ ܪܒܐ ܣܘܕܢܐ ܠܢ. ܐܕܝܐ ܐܢܬܝ ܗܘܝܬܝ ܚܕܐ ܡܬܠܢܬܐ ܩܡ ܥܕܢܐ، ܒܚܙܝܐ ܝܬ ܗܘܐ ܐܝܬ ܗܘܐ ܒܨܘܪ̈ܝܬܐ ܝܢ ܐܝܬ ܗܘܐ ܚܕܟܡܐ ܠܐ ܗܘܐ ܡܨܝܐ ܩܕ ܐܗܐ ܓܪܝ ܛܠܝ ܗܘܐ ܠܗ ܨܦܝܝ، ܡܘܕܝ ܒܚܫܒܐ ܗܘܐ؟ ܗܡܢܬ ܡܪܝܡ ܓܪܘܒܢ ܗܘܐ ܩܕ ܚܙܢ ܗܘܐ ܚܕܟܡܐ ܒܨܘܪ̈ܝܬܐ، ܒܣ ܠܐ ܝܢ ܗܘܐ ܒܚܙܝܐ، ܒܩܘܪܢ ܗܘܐ ܩܐ ܪܒܝ ܐܒܪܗܡ ܡܪܢ ܐܢܐ ܛܘܠܐ ܝܢܐ before ܐܢܐ dramas ܝܢ ܦܝܠܡ̈ܐ، ܡܪܢ ܟܠܗ first time ܝܗܘܐ ܡܬܠܐ، ܐܝܢܐ ܡܓܕ ܡܘܚܙܐ ܠܗܘܢ ܚܕ ܫܘܠܐ ܪܒܐ ܣܘܕܢܐ ܪܒܐ ܓܘܒܪܐ. ܟܐܒܐ ܐܠܗ. ܚܝܐ ܓܢܟܝ ܣܘܙܝ، ܒܣܝܡܬܐ ܪܒܐ. Thank you. ܪܒܝ ܐܒܪܗܡ ܠܙܪ، ܒܥܝܢ ܐܡܪܢ ܒܫܡܐ ܕܟܠܗ ܕܐܢܐ ܕܗܘܐ ܗܕܝܪ̈ܐ ܠܐܟܐ ܘܒܠܟܐ ܫܡܥ ܠܘܟ ܡܢ ܪܒܐ ܡܢܝܗܝ ܒܐܡܪܐ ܟܐܒܘ ܩܐ ܕܝܘܟ ܘܩܐ ܟܠܗ، ܗܠܒܬ ܩܡ ܡܝܩܪܐ ܦܪܢܟ ܘܩܐ ܟܠܗ ܛܠܢ̈ܐ ܘܩܐ ܟܠܗ ܡܓܪܫܢ̈ܐ ܘܐܚܪܢܐ ܐܘܦ ܐܢܐ ܡܢܝ ܕܘܙܘܬܐ ܒܥܝܢ ܐܡܪܢ ܟܐܒܘ ܩܐ ܟܠܘܟܘܢ ܩܐ ܕܐܗܐ ܫܘܠܐ ܓܢܒܪܐ ܕܝܬܘܢ ܡܘܝܐ ܠܐܝܬܘܬܐ. ܒܣܝܡܬܐ ܪܒܐ ܥܙܝܙܬܐ ܡܪܝܡ، ܚܘܒܝ ܫܠܡܝ ܩܐ ܓܫܩܢ̈ܐ، ܘܗܘܝ ܒܣܝܡ̈ܐ Assyrian Sport and Culture Club، ܗܘܝܪܗ ܩܬܢ ܡܨܝ ܠܢ ܐܗܐ ܦܝܠܡܐ ܡܚܙܚ ܠܗ ܠܐܟܐ ܓܘ ܣܝܕܢܝ، ܗܪ ܡܢ ܫܪܝܬܐ ܗܘܝܐ ܝܢܐ sponsor ܩܐ ܕܝܢ، ܕܡܓܕ ܛܥܢܐ ܕܡܢܬܚ ܡܢܗ. ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܐܗܐ ܫܘܠܐ ܓܘܪܐ ܥܒܕ ܠܘܟܘܢ، ܛܥܢܐ ܕܡܢܬܚ ܡܢ ܟܠ ܒܢܝ̈ ܐܘܡܬܢ ܚܝܢ̈ܐ ܕܣܝܕܢܝ، ܐܢܝ ܕܦܩܕ ܠܗܘܢ ܘܚܙܐ ܠܗܘܢ ܘܪܒܐ ܚܡܠ ܠܗܘܢ. ܐܚܢܢ ܕܐܟܝ ܥܒܝܕܐ ܫܒܘܩ ܡܢ ܘܠܝܬܐ، ܚܫܒܚ ܝܠܗ ܘܠܝܬܐ ܠܩܕܢܢ ܕܡܩܪܒܚ ܗܘ ܡܢܕܝ ܕܐܝܬܢ ܓܘ ܡܨܝܬܢ، ܘܐܝܐ ܝܗܘܐ ܗܝ ܓܪܒܬܐ ܩܕܡܝܬܐ ܕܦܠܛܐ ܝܠܗ ܡܢ ܐܬܪܐ. ܒܝܘܚ ܓܘ ܓܪܒܝܬ̈ܐ ܐܚܪ̈ܢܐ ܒܘܫ ܒܬ ܐܙܠܚ ܠܩܕܡܐ، ܝܘܡܐ ܠܝܘܡܐ ܒܘܫ ܒܝܠܦܚ. ܐܚܢܢ ܕܐܗܐ ܗܠܐ ܒܝܠܦܐ ܝܘܚ، ܐܝܢܐ ܒܚܝܠܐ ܕܐܠܗܐ ܝܘܡܐ ܠܝܘܡܐ، ܫܢܬܐ ܠܫܢܬܐ ܒܘܫ ܒܬ ܐܙܠܚ ܠܩܕܡܐ ܗܠ ܕܚܕ ܝܘܡܐ ܚܙܚ ܚܕ ܦܝܠܡܐ ܓܘܪܐ ܓܘ ܟܠܗ ܣܝܢܡܐ ܕܕܘܢܝܐ. ܪܒܐ ܨܦܝܝ. ܗܠܒܬ ܐܢܐ ܓܫܘܩܢ ܗܘܐ ܒܬ ܥܠܡܐ، ܝܥܢܝ ܐܝܬ ܚܕ ܣܗܡܐ ܡܘܦܚܐ ܠܗ ܚܘܢܩܠܢ، ܐܝܬ ܚܕ ܣܗܡܐ ܩܐ ܛܘܦܣܐ ܪܒܐ ܐܢܫ̈ܐ ܒܓܚܟܐ ܗܘܐ ܕܝܗܘܐ ܚܕ ܡܢܕܝ ܡܓܚܟܢܐ ܗܘܝܐ. ܐܗܐ ܡܕܘܝܐ ܝܠܗ ܩܕ ܡܢ ܡܓܕ ܡܨܝ ܠܗ ܛܘܠ ܠܗ ܐܗܐ ܦܝܠܡܐ ܡܗܝܪܘܬܐ. ܒܣܝܡܐ ܦܪܢܟ ܓܝܠܒܪܬ، ܠܐ ܡܢܫܚ، ܝܥܢܝ ܟܠ ܡܢܕܝ ܓܪܓ ܟܐܒܘ ܩܕܡܝܬܐ ܘܚܪܬܐ ܐܙܠ ܩܐ ܦܪܢܟ ܡܦܩܢܐ، ܘܐܘܢ ܝܠܗ ܟܬܒܐ، ܘܐܘܢ ܝܠܗ ܒܒܐ ܕܫܘܠܐ ܡܢ ܫܪܝܬܐ ܕܦܘܠܚܢܐ، ܘܟܡܐ ܟܟܝܚܐ ܝܠܗ ܩܕ ܡܨܝܐ ܝܠܗ ܢܦܩܬܐ ܕܐܗܐ ܦܝܠܡܐ ܕܫܩܝܠܐ ܝܠܗ ܡܢ ܘܙܝܪܘܬܐ، ܚܕܐ ܫܢܬܐ ܫܩܝܠܬܐ ܝܠܗ ܡܢܗ ܟܠ ܝܘܡ ܚܘܫܘܬܐ، ܚܘܫܘܬܐ ܗܠ ܕܦܠܛ ܗܘܐ ܠܗ. ܦܪܢܟ ܗܘܐ ܒܣܝܡܐ، ܐܘܢ ܚܕ ܕܪܝ ܟܝܚܐ ܝܠܗ، ܡܘܠܦܐ ܠܗ ܐܢ actors ܚܕ ܝܪܚܐ ܡܢ ܩܕܡ shooting ܝܢ تصوير ܡܓܪܫܬܐ، ܚܕ ܝܪܚܐ ܥܒܝܪܐ ܝܢܐ ܡܕܘܥܐ سينما ܡܘܕܝ ܝܠܗ، cameras ܡܐܝܟܐ ܐܬܝ، ܩܡܘܕܝ ܗܕܟܐ، ܕܐܟܝ، ܟܠ ܐܢܝ ܡܘܠܦܐ ܠܗ ܐܘܪ̈ܚܬܐ ܕسينما ܕܡܓܕ ܟܝܚܐ ܝܠܗ ܚܕ ܕܪܝܐ ܦܪܢܟ، ܗܘܐ ܒܣܝܡܐ ܪܒܐ. ܒܚܝܠܐ ܕܐܠܗܐ، ܩܐ ܦܝܠܡܐ ܕܐܬܐ ܦܠܚܚ ܐܠܗ، ܦܝܫܐ ܝܠܗ ܟܬܝܒܐ، ܘܫܢܬܐ ܕܐܬܝܐ ܒܚܝܠܐ ܕܐܠܗܐ ܒܬ ܫܪܚ ܚܕ ܦܝܠܡܐ ܚܕܬܐ. ܐܝܟܐ ܦܝܫ ܛܘܠܐ؟ ܐܘܦ ܗܘ ܓܘ ܐܬܪܐ؟ ܗܐ، ܐܘܦ ܗܘ ܓܘ ܐܬܪܐ. ܐܝܬܠܢ ܚܕ ܦܝܠܡܐ ܐܚܪܢܐ ܓܘ ܬܚܡܢܬܢ ܝܠܗ، ܗܠܐ ܠܐ ܝܘܚ ܟܬܝܒܗ، ܐܝܢܐ، ܝܥܢܝ ܐܝܟ سيناريو ܠܐ ܝܘܚ ܟܬܝܒܗ، ܐܝܟ script، ܐܝܢܐ ܩܨܬ ܒܝܕܥܝܐ ܝܘܚ ܡܘܕܝ ܝܠܗ، ܒܬ ܛܠܚ ܠܗ ܓܘ ܐܡܪܝܟܐ، ܐܘܦ ܗܘ ܗܪ ܐܘܐ مخرج ܘܛܠܢܐ ܕܝܗ ܕܐܘܡܬܢ، ܘܐܚܢܢ ܒܬ ܓܪܒܚ ܓܘ ܦܝܠܡܐ ܐܚܪܢܐ ܟܠ ܐܢܝ ܕܐܝܬܠܗܘܢ ܡܨܝܬ̈ܐ ܓܘ ܚܩܠܐ ܕسينما، ܐܢ ܝܠܗ ܓܘ كاميرا، ܐܢ ܝܠܗ ܓܘ cinematographer، ܝܢ shooting، ܝܢ ܪܒܐ ܡܢܕܝܢ̈ܐ، editing، sound engineers، ܪܒܐ ܡܢܕܝܢ̈ܐ ܐܝܬܢ ܓܘ ܦܝܠܡܐ. ܐܢܝ ܒܢܝ̈ ܐܘܡܬܢ ܡܨܝܢ̈ܐ ܡܪܐ ܕܚܠܬ، ܓܪܒܚ ܟܠܗ ܐܢܝ ܡܦܠܚܚ ܠܗܘܢ، ܡܝܬܚ ܠܗܘܢ ܩܕ special people ܗܘܝ ܓܘ ܟܠ ܚܕ ܓܘ ܚܩܠܐ ܕܓܢܗ، ܓܘ ܫܘܠܐ ܕܓܢܗ. ܐܢܐ ܚܕ ܡܢܕܝ ܪܒܐ ܨܦܝܝ ܚܙܐ ܠܝ ܓܘ ܕܐܗܐ ܦܝܠܡܐ، ܐܝܬ ܗܘܐ ܪܒܐ ܓܘܢܩ̈ܐ ܗܠܒܬ ܕܝܠܗ ܒܪܝܐ ܕܠܐܟܐ، ܒܠܟܐ ܕܗܘܝ ܐܝܬ ܗܘܐ ܠܗܘܢ ܥܣܩܘܬܐ ܚܕܟܡܐ ܓܗ̈ܐ ܓܘ ܠܥܙ̈ܐ. ܐܝܢܐ ܚܝܐ ܓܢܘܟܘܢ ܐܝܬ ܗܘܐ، ܝܗܘܐ ܬܘܪܓܡܐ. ܘܐܘܐ ܡܢܕܝ ܪܒܐ ܝܗܘܐ ܗܝܘܪܐ ܘܪܒܐ ܝܗܘܐ ܚܕܝܐ. ܗܐ، ܗܠܒܬ ܐܚܢܢ ܡܓܒܘܪ ܝܘܚ ܓܪܓ ܬܪܓܡܚ ܠܗ ܠܠܫܢ̈ܐ ܦܪ̈ܝܫܐ، ܘܓܪܓ ܠܥܙ̈ܐ ܦܪ̈ܝܫܐ ܡܦܠܚܚ ܗܘܐ ܓܘ ܕܐܗܐ ܦܝܠܡܐ ܩܕܡܝܐ، ܐܠܝܨܚ ܗܘܐ ܒܗܝ ܕܦܝܠܡ ܗܕܟܐ ܦܝܫܐ ܝܗܘܐ ܟܬܝܒܐ. ܐܝܢܐ ܒܣܒܪܐ ܝܘܚ ܩܐ ܦܝܠܡܐ ܐܚܪܢܐ ܒܬ ܚܙܚ ܐܘܪ̈ܚܬܐ، ܝܢ ܩܐ ܛܘܦܣܐ ܒܬ ܥܒܕܚ ܠܗ دوبلاج ܠܠܥܙܐ ܣܘܪܝܝܐ ܩܐ ܛܘܦܣܐ، ܣܘܪܘܝܘ. ܗܕܟܐ ܡܢܕܝ ܐܝܬܠܢ ܬܚܡܢܝܬ̈ܐ ܕܡܨܚ ܡܛܚ ܠܟܠܗ ܒܢܝ̈ ܐܘܡܬܢ، ܟܠܗ ܣܗܡܐ ܦܪܝܫܐ ܕܒܢܝ̈ ܐܘܡܬܢ. ܪܒܐ ܨܦܝܝ، ܐܗܐ ܦܪܚܘܢܝܬܐ ܡܢ ܣܝܕܢܝ ܠܐܟܐ ܒܬ ܦܪܚ. ܡܐܟܐ ܒܬ ܐܙܠܚ ܡܠܒܘܪܢ، ܚܪܬܐ ܠܢܝܘܙܝܠܢܕ، ܐܘܟܠܢܕ ܘܘܠܝܢܓܬܘܢ، ܘܚܪܬܐ ܒܬ ܦܪܩܚ ܡܢ ܣܝܕܢܝ ܘܢܝܘܙܝܠܢܕ ܐܙܠܚ ܥܠ ܝܘܪܘܦ، ܒܚܝܠܐ ܕܐܠܗܐ ܓܘ ܟܠܗ ܝܘܪܘܦ ܐܝܬܠܢ ܡܘܪܝܙܚ ܩܕ ܟܠ ܚܕܒܫܒܐ ܓܘ ܚܕ ܡܕܝܢܬܐ ܒܬ ܡܚܙܚ ܠܗ ܓܘ ܝܘܪܘܦ. ܚܝܐ ܓܢܘܟܘܢ. ܗܠܒܬ ܐܕܝܘܡ ܐܝܬ ܗܘܐ ܪܒܐ مطلب ܒܐܡܪܐ ܝܠܗ ܩܕ ܐܢ ممكن ܝܠܗ ܚܕܐ ܓܗܐ ܐܚܪܬܐ ܠܐܟܐ ܓܘ ܣܝܕܢܝ ܡܚܙܝܬܘܢ ܠܗ، ܣܒܒ ܐܕܝܘܡ ܡܐܟ ܝܕܥܚ ܝܗܘܐ ܝܘܡܐ ܕܥܐܕܐ، ܪܒܐ ܒܠܟܐ ܠܐ ܝܠܗ ܡܨܝܐ ܗܕܝܪܐ، so ܒܛܠܒܐ ܗܘܐ ܒܐܡܪܐ ܩܕ ܐܢ ممكن ܝܠܗ ܚܕܐ ܓܗܐ ܐܚܪܬܐ ܡܚܙܝܬܘܢ ܠܗ. ܕܘܟ ܦܠܚܐ ܠܕܗܘ ܡܢܕܝ، ܐܢ ܗܘܐ ܠܢ ܡܢ ܡܨܝܢ̈ܐ ܕܡܨܚ ܡܚܙܚ ܠܗ ܡܐܟܐ ܠܚܕ ܝܪܚܐ ܐܚܪܢܐ ܡܢ ܩܕܡ ܫܒܩܚ ܠܗ ܣܝܕܢܝ، ܒܚܝܠܐ ܕܐܠܗܐ ܒܬ ܥܒܕܚ ܠܗ ܩܐ ܕܐܢܝ ܕܠܐ ܡܨܝ ܠܗܘܢ ܐܕܝܘܡ ܗܕܪܝ، ܘܦܠܚܐ ܝܘܚ ܥܠܗ ممكن ܗܘܝܐ. ܪܒܐ ܨܦܝܝ. ܡܘܕܝ ܝܗܘܐ ܪܓܫܬܘܟ ܐܕܝܘܡ ܚܕ ܗܕܟܐ ܒܢܝ̈ ܥܡܢ ܗܕܝܪ̈ܐ ܠܦܝܠܡܐ ܘܓܫܘܩܐ ܘܚܕܝܐ؟ ܒܕܘܙܘܬܐ ܡܚܕܝܢܬܐ ܝܠܗ ܐܚܢܝ ܐܝܟ ܐܘܡܬܐ ܫܪܝܢܐ ܝܘܚ ܓܘ ܕܐܗܐ، ܗܠܐ ܐܘܡܬܢ ܠܐ ܝܠܗ ܠܦܬܐ ܐܙܠܐ ܚܙܝܐ ܦܝܠܡܐ ܕܓܢܗ، ܝܘܚ ܫܪܝܢܐ ܓܘ ܕܐܗܐ ܚܩܠܐ. ܐܝܢܐ ܡܚܕܝܢܬܐ ܝܠܗ ܕܚܙܚ ܚܕ ܡܢܝܢܐ ܓܘܪܐ، ܘܗܝ ܚܕܘܬܐ ܒܘܫ ܓܘܪܬܐ ܝܠܗ ܩܬܢ ܩܕ ܐܬܝܢ̈ܐ ܕܝܢܐ ܒܐܬܝܐ ܚܙܝܐ ܐܗܐ ܦܝܠܡܐ، ܡܚܘܒܐ ܝܢܐ ܦܝܠܡܐ، ܐܘ ܡܢܕܝ ܒܘܫ ܡܚܕܝܢܐ ܝܠܗ ܩܐ ܕܝܢ. ܪܒܐ ܨܦܝܝ، ܗܘܝܬ ܪܒܐ ܒܣܝܡܐ، ܗܠܒܬ ܛܥܢܐ ܝܘܚ ܡܢܬܘܟ ܕܝܬ ܐܬܝ ܡܘܝܠܗ ܐܗܐ ܦܝܠܡܐ ܠܐܟܐ ܩܕ ܐܚܢܝ ܡܨܚ ܗܘܐ ܓܫܩܚ ܗܘܐ ܠܗ. ܗܘܝܬ ܪܒܐ ܒܣܝܡܐ. ܒܣܡܬܐ، ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܐܚܪܢܐ، ܗܠ ܐܟܐ ܚܘܪܙܐ ܕܐܗܐ ܦܝܠܡܐ ܒܐܬܝܐ ܝܠܗ ܠܚܘܬܡܐ، ܘܡܢ ܡܓܕ ܒܥܝܢ ܐܡܪܢ ܟܝܒܘ ܩܐ ܥܙܝܙܐ ܦܪܢܟ ܗܘ ܡܦܩܢܐ ܕܐܗܐ ܦܝܠܡܐ، ܘܗܪ ܒܗܝ ܥܕܢܐ ܩܐ ܪܒܝ ܐܒܪܗܡ ܠܙܪ، ܘܩܐ ܟܠܗ ܛܠܢ̈ܐ ܘܩܐ ܟܠܗ ܓܪܫܢ̈ܐ ܘܩܐ ܟܠܗ ܕܝܠܗ ܦܠܝܚܐ ܓܘ ܕܐܗܐ ܦܝܠܡܐ. ܒܥܝܢ ܐܡܪܢ ܟܝܒܘ ܩܐ ܕܝܗ ܘܒܛܠܒܚ ܩܐ ܕܝܗ ܡܢܬܝܬܐ، ܘܒܚܝܠܐ ܕܐܠܗܐ ܓܘ ܕܥܬܝܕ ܚܙܚ ܫܘܠܢ̈ܐ ܒܘܫ ܪܒܐ.